ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܘܡܢܕܪܫ ܒܚܘܪܙܐ ܕܝܢ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ، ܘܗܡܘܢܐ ܝܘܚ ܩܒܘܠܝܬܘܢ ܒܘܣܡܐ ܡܢ ܕܐܢܝ ܚܘܪ̈ܙܐ ܕܐܚܢܢ ܗܕܘܪܐ ܘܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܓܘ ܫܘܪܝܐ ܕܚܘܪܙܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܟܠ ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܢܐ ܠܐܝܬܘܬܐ ܒܣܢܕܬܐ ܕܡܝܩܪܐ ܣܪܓܘܢ ܘܪܕܐ، ܐܘ ܕܝܠܗ ܓܘ ܐܬܪܐ ܕܐܢܓܠܢܕ. ܗܡ ܗܕܐ ܡܩܪܘܒܐ ܝܘܚ ܠܫܠܡܢ، ܚܘܒܢ ܘܐܝܩܪܢ ܥܠ ܣܢܕܢܢ ܕܢܝܐܝܠ ܣܕܐ، ܥܠ ܡܝܩܪܐ ܐܬܠܐ ܡܢ ܟܢܕܐ، ܘܥܠ ܦܪ̈ܨܘܦܐ ܐܚܪ̈ܢܐ ܩܕ ܡܚܙܘܝܐ ܝܢܐ ܚܘܒܐ ܩܐ ܕܦܐ ܕܗܓܝܢܐ ܐܬܘܪܝܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܕܐܟܝ ܒܝܕܥܝܐ ܝܬܘܢ، ܢܝܫܐ ܕܝܢ ܝܠܗ ܢܛܪܬܐ ܕܠܫܢܢ، ܡܪܕܘܬܢ، ܣܦܪܝܘܬܢ، ܐܝܬܘܬܢ ܘܫܪܟܐ. ܘܓܘ ܚܘܪܙܐ ܕܐܕܝܘܡ، ܐܪܚܐ ܕܐܝܩܪܐ ܕܗܓܝܢܐ ܐܬܘܪܝܐ ܝܠܗ ܥܒܘܕܐ ܟܫܝܪܐ ܐܘܡܬܢܝܐ، ܝܠܗ ܥܒܘܕܐ ܝܗܘܕܝܐ، ܝܠܗ ܥܒܘܕܐ ܐܘܡܢܝܐ، ܡܝܩܪܐ ܐܝܡܢ ܚܘܐܓܐ. ܐܕܝܐ ܐܢܐ ܥܡܘܟܘܢ ܡܘܕܠܐ ܒܬ ܐܙܠܚ ܥܠ ܐܬܪܐ ܕܐܒܗ̈ܬܢ ܘܕܪܚ ܫܠܡܐ ܥܠ ܡܝܩܪܐ ܐܝܡܢ ܚܘܐܓܐ ܘܩܒܠܚ ܠܗ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܫܠܡܐ ܥܠܘܟ ܥܙܝܙܐ. ܪܒܐ ܒܫܝܢܐ ܥܙܝܙܬܐ. ܒܣܝܡܐ ܪܒܐ، ܒܟܠ ܚܘܒܝ ܘܐܝܩܪܝ ܩܒܘܠܘܟ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܡܢ ܓܒܐ ܕܓܢܝ، ܡܢ ܓܒܐ ܕܟܠ ܥܒܘܕ̈ܐ ܕwebsite ܗܓܝܢܐ ܐܬܘܪܝܐ، ܘܡܢ ܓܒܐ ܕܟܠ ܦܪ̈ܓܢܢ ܩܕ ܐܕܝܐ ܥܡܢ ܝܢܐ، ܒܚܙܝܐ ܝܢܐ ܘܒܫܡܥܐ ܝܢܐ. ܗܘܝܬ ܒܣܝܡܬܐ ܪܒܐ. ܡܢܕܝ ܩܕܡܝܐ، ܦܩܕ. ܦܩܕ، ܦܩܕ ܥܙܝܙܐ، ܦܩܕ. ܫܘܪܝܐ ܒܥܝܢ ܕܪܢ ܚܕ ܫܠܡܐ ܡܢ ܢܘܗܕܪܐ، ܡܢ ܐܬܪܐ، ܩܐܠܘܟܘܢ ܟܠܘܟܘܢ، ܘܐܝܬ ܠܝ ܗܝܒܝ ܒܚܝܠܐ ܕܐܠܗܐ ܗܘܝܬܘܢ ܨܦܝܝ ܘܨܚ ܘܣܠܡܬ. ܘܒܣܝܡܬܐ ܪܒܐ ܩܡ ܩܒܠܬܝ ܐܕܝܘܡ ܝܘܡܐ ܩܕ ܗܘܢ ܐܪܚܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܘܐܝܬ ܠܝ ܗܝܒܝ ܩܕ ܡܨܢ ܝܗܒܢ ܦܘܢܝܐ ܕܐܢܝ ܒܘܩܪ̈ܐ ܕܡܒܩܪܬ ܠܗܘܢ ܡܢܝ. ܒܣܝܡܐ ܪܒܐ، ܒܣܝܡܐ. ܓܘ ܫܘܪܝܐ ܕܚܘܪܙܐ ܕܐܟܝ ܕܦܝܫܬܐ ܝܠܗ ܥܕܬ، ܛܠܒܢ ܡܢܘܟ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟ. ܐܗܐ ܐܝܡܢ ܚܘܐܓܐ ܡܢܝ ܝܠܗ، ܡܐܝܟܐ ܝܠܗ ܘܫܪܟܐ. ܦܩܕ. ܡܢܕܝ ܩܕܡܝܐ ܐܢܐ ܝܘܢ ܐܝܡܢ ܥܒܕ ܐܠܐܚܕ ܡܝܟܐܝܠ، ܕܝܐ ܓܘ ܫܡܐ، ܝܥܢܝ ܓܘ ܚܩܠܐ ܕܝܘܕܥܐ ܒܫܡܐ ܕܐܝܡܢ ܚܘܐܓܐ. ܝܘܢ ܒܪܝܢܐ ܕܢܘܗܕܪܐ ܘܚܝܢܐ ܕܢܘܗܕܪܐ، ܓܒܝܪܐ ܐܝܬ ܠܝ ܬܠܬܐ ܒܢܬ̈ܐ، ܘܗܕܝܐ ܟܐ ܦܠܚܢ ܓܘ ܐܬܪܝܬ ܕܥܫܬܪ، ܐܝܟ ܚܙܝܬܘܢ ܐܝܬ ܠܝ ܚܘܪܙܐ، ܘܗܪ ܗܕܟ ܟܐ ܦܠܚܢ ܫܘܠܢ̈ܐ ܐܚܪ̈ܢܐ. ܟܪܝܘܬܐ ܐܘܐ ܝܠܗ ܐܝܡܢ ܚܘܐܓܐ. ܪܒܐ ܟܪܝܘܬܐ، ܪܒܐ. ܒܣܝܡܐ ܪܒܐ ܩܐ ܕܐܗܐ ܡܘܕܥܢܘܬܐ ܕܝܗܒܐ ܠܘܟ، ܐܝܢܐ ܪܒܐ ܩܕܡܬܐ ܘܪܒܐ. ܩܕܡܝܬܐ ܐܠܗܐ ܢܛܪ ܒܢܬܘܟ، ܒܬܠܬܐ ܒܢܬ̈ܐ ܠܐ ܟܠܝܬܘܢ، ܘܒܢܘܢ̈ܐ ܗܘܝ ܠܘܟܘܢ، ܘܡܙܝܕܝܬܘܢ ܠܗ ܐܘܡܬܐ ܐܬܘܪܝܬܐ، ܘܪܒܐ ܒܚܕܝܐ ܝܘܢ. ܒܣܝܡܐ، ܒܣܝܡܐ ܥܙܝܙܐ ܩܐ ܕܐܗܐ ܡܘܕܥܢܘܬܐ ܕܝܗܒܐ ܠܘܟ، ܐܝܢܐ ܡܘܕܟܪܘܟ ܐܕܝܐ ܩܕ ܝܘܬ ܥܒܘܕܐ، ܩܕ ܐܝܬܠܘܟ show ܓܘ ܚܘܪܙܐ ܕTV، ܚܘܪܙܐ ܕܥܫܬܪ TV، ܘܡܢ ܩܕܡ ܕܐܙܠܚ ܠܩܕܡܐ ܘܗܡܙܡܚ ܒܘܬ ܕܐܢܝ ܥܒܘܕܘܝܬܘܟ، ܒܥܝܢ ܒܩܪܢ ܡܢܘܟ ܪܚܬܐ ܕܩܪܝܢܘܟ، ܗܝ ܐܘܪܚܐ ܕܦܪܝܫܐ ܝܘܬ ܓܘ ܚܝܘܬܘܟ، ܡܘܕܝ ܝܠܝܦܐ ܝܘܬ، ܡܘܕܝ ܦܝܫܐ ܦܪܝܫܐ ܝܘܬ ܩܐ ܓܢܘܟ، ܘܩܡܘܕܝ ܐܗܐ ܐܘܪܚܐ ܦܪܝܫܐ ܝܘܬ ܓܘ ܚܝܘܬܘܟ؟ ܩܪܝܢܐ ܡܨܢ ܡܢ high school ܦܪܝܩܢ، صف 6، ܠܐ ܝܘܢ ܬܘܡܡ ܠܗ ܩܪܝܢܝ. ܐܗܐ ܐܘܪܚܐ ܕܐܕܝܘܡ ܝܘܡܐ ܕܝܘܢ ܓܘܗ ܝܢ ܝܘܕܥܐ ܡܨܚ ܐܡܪܚ ܗܝܟ ܠܐ ܗܘܐ ܬܚܡܢܬܐ ܓܘ ܒܠܝ ܘܠܐ ܝܘܢ ܗܘܐ ܬܘܚܡܢܐ ܗܝܟ ܥܕܢܐ ܩܕ ܐܢܐ ܥܒܪܢ ܓܘ ܕܐܗܐ ܚܩܠܐ. ܐܝܢܐ ܫܢ̈ܐ ܥܒܪܐ ܗܘܝ ܗܘܐ ܫܘܚܠܦܐ ܘܐܢܐ ܪܒܐ ܚܒܛ ܠܝ ܒܝܬ ܕܝܢ، ܩܡ ܗܘܐ ܠܝ ܚܕ ܚܒܪܘܬܐ ܡܢ ܐܡܢ̈ܐ ܕܝܢ. ܩܐ ܒܘܬ ܚܛܪ ܗܕܟ ܫܘܪܝܐ ܕܝܝ ܗܘܢ ܗܘܐ MC، ܡܩܪܒܢܐ ܕܚܘܪܙܐ ܓܘ ܡܫܬܘܝܬ̈ܐ. ܗܠܒܬ ܩܕܡ ܥܕܢܐ ܐܝܬ ܗܘܐ ܠܝ ܚܕܟܡܐ ܙܡܪ̈ܝܬܐ ܡܨܢ ܠܗ comedy، ܐܚܪܢܐ ܚܕܟܐ ܚܕܟܐ، ܗܠ ܩܕ ܡܛܐ ܠܝ ܠܐܬܝܪܝܬܐ ܕܥܫܬܪ ܘܛܠܒ ܠܝ ܐܢܐ ܡܢܝܗܝ ܩܕ ܥܒܪܢ ܓܘ ܐܬܝܪܝܬܐ ܘܦܠܚܢ. ܗܠܒܬ ܡܕܒܪܢܐ ܕܐܬܪܝܘܬ ܥܫܬܪ، ܡܝܩܪܐ ܪܒܝ ܐܬܪܐ ܚܟܡܬ، ܗܘ ܗܘܡܙܡ ܠܗ ܗܘܐ ܠܝ ܡܢܗ، ܒܣܢܕܬܐ ܡܢ ܚܒܪܐ ܥܙܝܙܐ ܪܓܒ ܓܒܪܝܠ، ܩܕ ܡܨܐ ܠܝ ܥܒܪܝ ܓܘ ܐܬܪܝܘܬ ܥܫܬܪ ܘܝܗܒܝ ܠܝ ܦܣܣܐ ܩܕ ܐܢܐ ܡܩܪܒܢ ܚܘܪܙܐ. ܐܝܢܐ ܫܟܝܪܐ ܐܢܐ ܪܒܐ ܚܕܝܢ ܩܕ ܐܢܐ ܐܕܝܘܡ ܝܘܡܐ ܡܨܝܢ ܥܒܕܢ ܐܢܝ ܦܘܠܚܢ̈ܐ. ܒܣܝܡܐ ܪܒܐ. ܝܥܢܝ ܐܘܡܢܘܬܐ ܘܐܢܝ ܥܒܘܕܝܬ̈ܐ ܐܘܡܬܢܝ̈ܐ ܡܘܥܒܕ ܠܗܘܢ ܩܕ ܐܢܬ ܦܪܫܬ ܠܗ ܐܗܐ ܐܘܪܚܐ ܓܘ ܚܝܘܬܘܟ ܘܥܒܪܬ ܓܘ ܕܐܗܐ ܚܩܠܐ. ܐܘܡܢܘܬܐ ܗܡܫܐ ܐܝܬ ܠܗ ܚܝܠܐ. ܗܠܒܬ ܗܕܟ ܝܠܗ. ܡܢܕܝ ܐܚܪܢܐ ܐܝܬ ܓܢܐ ܐܚܢܢ ܐܕܝܘܡ ܝܘܡܐ ܐܝܬܠܢ ܬܚܡܢܝܬ̈ܐ ܪܒܐ ܣܘܕܢ̈ܐ ܓܘ ܒܢܝ̈ ܐܘܡܬܐ ܕܝܢ. ܐܝܢܐ ܡܘܕܝ ܝܠܗ ܗܘܝܐ ܩܨܬ، ܠܐ ܝܘܚ ܡܨܝܐ ܐܢܝ ܬܚܡܢܝܬ̈ܐ ܡܝܬܚ ܠܗ ܠܐܝܬܘܬܐ، ܒܠܟܐ ܕܡܢ ܢܟܦܐ، ܡܢ ܙܕܘܥܬܐ، ܡܢ ܕܠܐ ܟܪܒ ܐܘܐ ܝܢ ܣܩܛ ܐܘܐ. So ܗܝ ܬܚܡܢܬܐ ܕܡܨܢ ܐܡܪܢ ܐܢܐ ܕܝܗܘܐ ܠܗ ܩܡ ܒܠܝ ܩܕ ܥܒܕܚ ܚܕ ܡܢܕܝ ܦܪܝܫܐ ܓܘ ܐܘܡܬܐ ܕܝܢ، ܩܐ ܒܘܬ ܚܛܪ ܗܕܟ ܓܪܘܒܢ ܩܕ ܐܢܐ ܐܕܝܘܡ ܝܘܡܐ ܐܝ ܬܚܡܢܬܐ ܐܝܬܠܝ ܐܢܐ ܦܪܝܫܐܝܬ ܩܕ ܐܢܐ ܡܩܪܒܢܗ ܡܝܬܝܢܗ ܠܐܝܬܘܬܐ، ܘܦܪܝܫܐܝܬ ܒܠܟܐ ܚܙܝܐ ܕܐܬܝ ܓܘ ܚܘܪܙܐ ܕܚܘܐܓܐ ܫܘ، ܗܠܒܬ ܥܒܕܚ ܕܘܪܫܐ ܒܣ، ܐܝܢܐ ܬܚܡܢܝܬ̈ܐ ܕܐܚܢܢ ܓܪܓ ܠܐ ܛܫܚ ܠܗܘܢ، ܗܠܒܬ ܣܒܒ ܐܚܢܢ ܠܐ ܝܘܚ ܒܘܫ ܒܨܘܪ̈ܐ ܡܢ ܕܘܢܝܐ، ܐܚܢܢ ܪܒܐ ܡܨܝܬ̈ܐ ܐܝܬܠܢ، ܢܝܫܢ ܐܗܐ ܗܘܐ ܩܕ ܐܚܢܢ ܥܒܕܚ ܚܕ ܡܢܕܝ ܚܕ. ܒܣܝܡܐ ܪܒܐ. ܐܕܝܐ ܒܡܠܝܘܬܐ ܗܡܙܡܚ ܒܘܬ ܚܘܐܓܐ ܫܘ، ܘܝܗܒܬ ܠܢ ܡܘܕܥܢܘܝܬ̈ܐ ܪܒܐ ܒܘܬ ܕܐܗܐ ܐܘܪܚܐ ܕܚܝܘܬܘܟ. ܐܝܢܐ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܚܙܚ ܚܕ ܣܗܡܐ ܡܢ ܫܘ ܕܝܘܟ، ܘܕܥܪܚ ܡܢܕܪܫ ܥܠ ܦܪ̈ܓܢܢ ܡܘܚܒ̈ܐ ܘܐܙܠܚ ܠܩܕܡܐ ܓܘ ܚܘܪܙܢ. Okay. ܒܝܕܝܘ ܐܠܟܣܢܕܪ. ܫܠܡܐ ܠܘܟܘܢ ܦܪ̈ܓܢܢ ܥܙܝܙ̈ܐ، ܦܪ̈ܓܢܐ ܕܐܬܝܪ ܕܥܫܬܪ، ܕܐܟܝ ܝܬܘܢ، ܨܦܝܝ ܝܬܘܢ؟ ܐܝܬܠܝ ܗܝܒܝ ܘܣܒܪܐ ܗܘܝܬܘܢ ܨܦܝܝ، ܘܒܚܝܠܐ ܕܐܠܗܐ ܗܡܫܐ ܚܡܝܬܘܢ ܓܢܝܟܘܢ ܡܢ ܕܐܘܐ ܟܘܪܗܢܐ ܒܝܪܘܣ ܕܟܘܪܘܢܐ. ܗܠܒܬ ܩܕܡ ܗܡܙܡܚ ܘܥܒܪܚ ܓܘ ܚܘܪܙܐ ܕܚܘܐܓܐ ܫܘ، ܒܥܝܢ ܡܢܗܪܢ ܚܕ ܡܢܕܝ ܙܥܘܪܐ ܒܘܬ ܕܐܗܐ ܚܘܪܙܐ. ܚܘܪܙܐ ܕܚܘܐܓܐ ܫܘ ܬܚܡܢܬܐ ܡܓܠܕܐ ܐܝܬ ܗܘܐ ܠܒܠܝ ܘܠܚܒܪܝ ܥܙܝܙܐ ܪܓܒ، ܐܝܢܐ ܠܐ ܡܨܝܢ ܡܝܬܚ ܠܗ ܠܐܝܬܘܬܐ ܗܠ ܐܕܝܘܡ ܝܘܡܐ، ܣܒܒ ܐܝܬ ܗܘܐ ܠܢ ܚܕܟܡܐ ܥܣܩܘܝܬ̈ܐ ܩܕ ܡܝܬܚ ܠܗ ܐܝܐ ܬܚܡܢܬܐ ܠܐܝܬܘܬܐ، ܐܝܢܐ ܫܟܝܪܐ ܝܠܗ ܐܕܝܘܡ ܩܡ ܡܝܬܚ ܠܗ ܐܝܐ ܬܚܡܢܬܐ ܘܕܝܚ ܦܪܣܐ ܠܗ ܠܐܬܝܪ ܕܥܫܬܪ. ܗܠܒܬ ܬܚܡܢܬܐ ܕܝܢ ܡܢ ܕܐܘܐ ܚܘܪܙܐ ܝܠܗ ܡܨܚ ܐܡܪܚ ܩܕ ܡܨܚ ܪܫܡܚ ܐܚܢܢ ܚܕ ܓܚܟܐ، ܚܕ ܒܪܣܡܬܐ ܠܦܬܝܟܘܢ، ܗܪ ܗܕܟ ܡܥܒܪܚ ܚܕ ܥܕܢܐ، ܩܐ ܡܬܚܐ ܕ40 دقيقة ܝܢ 45 دقيقة، ܚܕܟܡܐ ܗܘܝܐ ܟܘܡܝܕܝ، ܦܝܫܚ ܚܕ family ܡܓܚܟܢܬܐ، ܝܢ ܡܥܒܪܚ ܚܕ ܒܘܣܡܐ ܒܐܢܝ 40 دقيقة ܝܢ 45 دقيقة. ܡܢܕܝ ܐܚܪܢܐ ܐܝܬܢ ܓܘ ܕܐܘܐ ܚܘܪܙܐ، ܒܥܝܢ ܡܢܗܪܢ ܒܘܬ ܕܝܗ، ܐܚܢܢ ܓܘ ܕܐܘܐ ܚܘܪܙܐ ܒܬ ܗܘܐ ܠܢ ܡܨܚ ܐܡܪܚ، ܝܢ ܬܚܪܚ ܐܚܢܢ ܫܡܢ̈ܐ ܕܚܕܟܡܐ ܦܪ̈ܨܘܦܐ. ܐܝܓܗ ܕܥܒܪܚ ܓܘ ܚܕ ܡܠܘܐܐ ܗܡܙܡܚ، ܒܬ ܬܚܪܚ ܫܡܢ̈ܐ ܕܚܕܟܡܐ ܦܪ̈ܨܘܦܐ، ܩܐ ܒܘܬ ܚܛܪ ܗܕܟ ܠܐ ܢܝܫܐ ܕܝܢ ܐܚܢܝ ܩܕ ܩܝܬܚ ܒܐܝܩܪܐ ܕܐܢܝ ܦܪ̈ܨܘܦܐ، ܐܝܢܐ ܐܝܟ ܡܘܕܟܪܝ ܒܥܝܚ ܥܒܕܚ ܚܕ ܓܘ ܟܘܡܝܕܝ، ܚܕܟܡܐ ܓܚܟܚ. ܐܢ ܠܐ ܐܬܐ ܚܕ ܥܕܢܐ ܐܬܐ ܚܕ ܩܛܥ ܠܗ ܗܘ مقطع ܕܝܢ ܐܢܐ ܗܡܙܘܡܐ ܒܘܬ ܚܕ ܦܪܨܘܦܐ ܡܨܚ ܐܡܪܚ ܝܢ ܕܟܪ ܫܡܐ ܕܚܕ ܦܪܨܘܦܐ ܘܡܣܛܐ ܠܗ ܠFacebook ܝܢ ܡܫܕܪ ܩܐ ܕܗܘ ܐܡܪ ܐܝܡܢ ܚܘܐܓܐ ܗܘܡܙܡܐ ܒܘܬ ܕܝܘܟ. ܣܒܒ ܐܢܐ ܐܝܬܠܝ ܐܝܩܪܐ ܒܟܠ ܐܡܢ̈ܐ ܕܝܢ ܕܠܐ ܬܦܘܬ. ܐܢ ܕܝܠܗ ܡܚܘܪܐ، ܐܢ ܕܝܠܗ musician، ܐܢ ܕܝܠܗ ܙܡܪܐ ܝܢ ܡܦܩܢܐ. ܗܪ ܗܕܟ ܚܘܪܙܐ ܕܚܘܐܓܐ ܫܘ ܒܗܘ ܚܒܝܫܐ، ܡܨܚ ܐܡܪܚ ܦܣܩܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܒܗܘܐ ܠܢ ܟܠ ܚܠܩܬܐ ܚܕ ܐܪܚܐ، ܡܨܚ ܫܩܠܚ ܠܗ ܡܫܪܟ ܡܢܢ ܩܐ ܡܬܚܐ ܕܚܕ 10 ܝܢ 15 دقيقة. ܗܪ ܗܕܟ ܒܗܘܐ ܠܢ خد sketch ܟܘܡܝܕܝ، ܡܛܠܢܐ ܕܓܘ ܕܐܘܐ sketch ܒܬ ܗܘܝ ܬܪܝ ܓܘܢܩ̈ܐ ܒܢܝ̈ ܐܘܡܬܢ، ܩܡ ܪܫܠܢ، ܝܢ ܩܡ ܚܙܚ ܠܗ ܐܚܢܢ ܐܝܬܠܗ ܚܕ ܡܨܝܬܐ ܩܕ ܡܨܝ ܡܩܪܒܝ ܚܕ ܡܢܕܝ ܟܘܡܝܕܝ، ܣܒܒ ܐܚܢܝ ܣܢܝܩܐ ܚܕܟܡܐ ܚܘܪܙܐ ܗܘܐ ܠܢ. So ܩܡ ܩܪܚ ܠܗ ܠܚܘܪܙܐ ܘܩܡ ܝܗܒܚ ܠܗ ܐܚܢܢ ܚܕ ܦܣܘܩܬܐ ܩܕ ܥܒܕܝ ܚܕ sketch comedy، ܒܚܙܝܬܘܢ ܒܚܝܠܐ ܕܐܠܗܐ. ܩܐ ܒܘܫ ܙܘܕܐ ܩܕ ܝܕܥܝܬܘܢ ܒܘܬ ܕܐܗܐ ܚܘܪܙܐ، ܒܚܝܠܐ ܕܐܠܗܐ ܒܚܠܨܐ ܐܝܐ حلقة ܝܢ ܐܬܝܐ ܠختام ܐܝܐ حلقة، ܝܕܥܝܬܘܢ ܡܘܕܝ ܝܠܗ ܢܝܫܢ، ܝܢ ܕܐܟܝ ܝܠܗ ܓܘܓܐ ܚܘܪܙܐ ܕܚܘܓܐ show. ܗܠ ܐܟܐ ܕܠܗ ܡܛܐ ܠܝ ܚܕ ܡܢܕܝ ܟܪܝܐ ܩܐܠܘܟܘܢ ܒܘܬ ܚܘܪܙܐ ܕܚܘܓܐ show. ܒܣܝܡܐ ܥܙܝܙܐ، ܚܕ ܡܢܕܝ ܟܪܝܐ ܡܘܡܛܐ ܠܘܟ ܐܠܢ ܒܘܬ ܚܘܪܙܐ ܕܚܘܓܐ show، ܐܕܝܐ ܒܥܝܚ ܒܡܠܝܘܬܐ ܫܡܥܚ ܒܘܬ ܕܐܗܐ ܚܘܪܙܐ ܦܩܘܕ. ܡܐܝܟܐ ܒܬ ܫܪܢ؟ ܗܠܒܬ ܬܚܡܢܬܐ ܕܚܘܪܙܐ ܕܚܘܓܐ show ܝܗܘܐ ܚܕܐ ܬܚܡܢܬܐ ܐܝܬ ܗܘܐ ܩܕܡ ܚܘܪܙܐ ܕܫܘܚܠܦܐ. ܐܝܢܐ ܠܐ ܡܨܐ ܠܢ ܥܒܕܚ ܠܗ ܡܢ ܣܒܒ ܠܝܬ ܗܘܐ ܠܢ ܪܒܐ ܛܠܢ̈ܐ، ܘܬܚܡܢܬܐ ܠܐ ܗܘܐ 100 ܓܘ 100، ܝܥܢܝ ܡܛܚ ܐܚܢܢ ܡܘܕܝ ܦܣܘܩܝܬ̈ܐ ܡܬܚ ܓܘ ܚܘܪܙܐ. ܡܢܕܝ ܐܚܪܢܐ، ܓܢܐ ܡܝܩܪܬܐ ܥܙܝܙܬܐ، ܐܝܟ ܕܝܕܥܬ ܐܢܬܝ ܐܕܝܘܡ ܝܘܡܐ ܐܢ ܐܚܢܢ ܗܡܙܡܚ ܠܚܕ ܦܘܠܚܢܐ ܒܐܘܪܚܐ comedy، ܝܢ ܚܕܟܡܐ ܗܘܐ ܒܗ ܓܘ ܕܝܗ ܡܨܚ ܐܡܪܚ ܓܚܟܐ، ܝܠܗ ܙܕܘܥܬܐ، ܠܐ ܝܕܥܚ ܐܚܢܢ ܐܢܫ̈ܐ ܒܩܒܠܝ ܠܗ ܐܗܐ ܬܚܡܢܬܐ ܝܢ ܠܐ ܩܒܠܝ ܠܗ. So ܩܐ ܒܘܬ ܚܛܪ ܗܕܟ ܚܕܟܡܐ ܐܢܐ ܚܕ ܒܣܡܐ ܕܓܢܝ ܙܕܥܝܢ ܗܘܐ ܐܝܡܢ ܕܦܪܣ ܠܢ ܐܚܢܝ ܚܘܪܙܐ ܕܚܘܓܐ show. ܠܐ ܒܥܝܚ ܐܚܢܢ ܩܝܬܚ ܒܐܝܩܪܐ ܕܐܦ ܚܕ، ܐܝܢܐ ܐܝܬ ܡܢܕܝܢ̈ܐ ܥܒܕܚ ܕܘܪܫܐ ܒܝܗ ܒܐܘܪܚܐ ܕܓܚܟܐ، ܐܚܟܝ ܢܝܫܢ ܕܝܢ ܡܠܦܬܐ ܘܡܚܙܝܬܐ ܕܓܠܛܐ، ܘܗܪ ܗܕܟ ܩܕ ܠܐ ܦܐܫ ܠܒܐ ܕܐܦ ܚܕ. ܫܡܐ ܕܚܘܓܐ show، ܗܕܟ ܫܡܐ ܕܚܘܪܙܐ، ܐܬܝܐ ܠܗ ܡܓܒܘܝܐ ܡܢ ܗܪ ܡܦܩܢܐ ܕܚܘܪܙܐ ܡܝܩܪܐ ܪܓܒ ܓܒܪܝܐܝܠ، ܚܘܒܝ ܘܐܝܩܪܝ ܩܐ ܕܝܗ، ܐܘܦ ܐܘ ܝܠܗ ܚܕ ܡܩܪܒܢܐ، ܚܕ ܡܦܩܢܐ ܕܚܘܪܙܐ ܓܘ أثير ܥܫܬܪ. ܐܡܝܪܗ ܐܝܡܢ ܓܪܓ ܥܒܕܚ ܗܕܟܐ ܚܘܪܙܐ ܘܐܗܐ ܫܡܐ ܡܬܚ ܠܗ ܘܥܒܕܚ ܐܢܝ ܦܣܘܩܝܬ̈ܐ. ܗܠܒܬ ܐܚܢܝ ܡܛܐ ܠܢ ܬܚܡܢܬܐ، ܩܡ ܠܢ ܛܥܝܐ ܠܡܛܠܢ̈ܐ، ܩܕ ܐܚܢܢ ܡܨܚ ܥܒܕܚ ܡܛܠܢ̈ܐ، ܐܬܝ ܥܒܕܝ سكتشات، ܐܢ ܚܙܝܬܘܢ سكتشات كوميدية ܕܝܠܗ ܓܘ ܚܘܪܙܐ. ܚܪܬܐ ܓܘܪܒ ܠܝ ܐܢܐ ܩܕ ܟܬܒܢ سكتشات، ܐܝܢܐ ܠܐ ܝܢ ܗܘܐ 100 ܓܘ 100 ܕܘܙ، ܐܝܬ ܗܘܐ ܠܝ ܚܠܩܬܐ ܩܐ ܐܚܟܝ sketch ܩܕܡܝܐ ܟܬܝܒܢ ܗܘܐ ܠܗ ܐܢܐ. ܚܪܬܐ ܗܘܡܙܡ ܠܝ ܡܢ ܡܝܩܪܐ ܪܒܝ ܫܡܘܐܝܠ ܒܝܬ ܝܘܢܣ، ܚܘܒܝ ܘܐܝܩܪܝ ܩܐ ܕܝܗ. ܛܠܒ ܠܝ ܡܢܗ ܩܕ ܗܝܪܢ ܓܘ ܟܬܒܬܐ ܕسكتشات، ܗܘ ܟܬܒ ܠܗ سكتشات ܩܐܠܢ، ܗܠܒܬ ܗܘ ܒܟܠ ܐܝܩܪܐ ܘܚܘܒܐ ܐܡܝܪܗ ܩܡܘ ܠܐ، ܐܢܐ ܒܣܢܕܢ ܗܕܟܐ ܦܘܠܚܢܐ ܘܩܡ ܠܗ ܟܬܒ ܠܢ سكتشات. سكتشات ܦܪܩ ܠܗ، ܡܨܚ ܐܡܪܚ ܬܚܡܢܬܐ ܕܚܘܪܙܐ ܐܬܐ ܠܗ ܫܘܦܐ ܣܘܙܓܪܢ، ܐܬܐ ܠܗ ܬܚܡܢܝܬ̈ܐ ܐܚܪ̈ܢܐ ܩܕ ܐܝܬ ܗܘܐ ܡܢܢ ܫܪܟ ܗܘܐ ܢܢܡܪ ܡܢ ܦܪܢܣܐ، ܫܪܟ ܗܘܐ ܡܢܢ ܓܘܠܝܢ ܡܢ ܐܘܣܬܪܠܝܐ، ܐܝܬ ܗܘܐ ܡܛܠܢ̈ܐ ܫܘܪܝܐ ܬܪܝ ܗܘܝ ܘܚܪܬܐ ܦܝܫ ܠܗܘܢ ܬܠܬܐ ܘܐܪܒܥܐ ܘܦܝܫ ܠܗ ܚܡܫܐ ܡܛܠܢ̈ܐ. ܫܟܝܪܐ ܫܡܐ ܕܐܠܗܐ ܡܨܐ ܠܢ ܐܚܢܢ ܓܡܥܚ ܠܗ ܐܝܐ، ܐܢܝ ܚܒܪ̈ܢܐ ܩܕ ܦܝܫܝ ܚܕ كادر ܝܢ ܦܝܫܝ ܚܕ family ܕܚܘܓܐ show. ܘܗܪ ܗܕܟ ܛܠܒܢ ܗܘܐ ܡܢ ܐܡܢ̈ܐ ܕܝܢ ܩܕ ܗܘܐ ܠܝ ܬܦܩܬܐ ܡܢܝܗܝ، ܐܝܢܐ ܬܦܩܬܢ ܚܕܟܡܐ ܗܘܝܐ comedy، ܟܠ ܡܢܕܝ ܐܬܐ ܠܗ ܠܐܝܬܘܬܐ، ܐܝܢܐ ܓܘ ܕܚܘܪܙܐ ܐܝܬ ܗܘܐ ܠܢ ܪܒܐ ܥܣܩܘܝܬ̈ܐ، ܐܝܬ ܗܘܐ ܩܐ ܬܪܝ ܬܠܬܐ ܫܒ̈ܬܐ ܠܐ ܝܘܚ ܡܨܝܐ ܦܪܣܚ ܠܗ ܚܠܩܬܐ ܕܝܢ. ܐܝܬ ܗܘܐ ܠܢ ܚܕܟܡܐ ܥܣܩܘܝܬ̈ܐ، ܩܐ ܒܘܬ ܚܛܪ ܗܕܟ ܡܘܟܠܐ ܠܢ ܚܘܪܙܐ، ܡܨܚ ܐܡܪܚ season 1، ܩܕ ܐܚܢܢ ܫܪܚ ܩܘܪܒܐ ܥܕܢܐ ܒܚܝܠܐ ܕܐܠܗܐ ܩܕ ܥܒܕܚ season 2، ܘܪܒܐ ܦܪܝܫܐ ܒܬ ܗܘܐ ܘܚܕ ܡܢܕܝ ܪܒܐ ܣܘܕܢܐ ܐܝܬ ܠܝ ܗܝܒܝ ܡܣܒܥ ܠܚܝܠܘܟܘܢ. ܐܗܐ ܡܢܕܝ ܡܨܢ ܐܡܪܢ ܠܟܝ، ܐܢ ܐܝܬ ܠܟܝ ܚܕ ܒܘܩܪܐ ܐܚܪܢܐ ܦܩܘܕ ܥܙܝܙܬܐ. ܒܣܝܡܐ ܪܒܐ، ܒܣܝܡܐ. ܐܡܝܪܘܟ ܦܘܩܕ ܠܘܟ ܩܕ ܐܡܢ̈ܐ ܦܝܫܐ ܝܢܐ ܟܝܕܐ ܓܘ ܚܘܪܙܐ ܕܝܘܟܘܢ. ܐܚܟܝ ܐܘܡܢ̈ܐ ܝܢ ܐܪ̈ܚܐ ܐܚܪ̈ܢܐ ܗܘܝܐ ܝܢܐ ܝܢ ܐܢ ܗܘܝܐ ܝܢܐ ܡܢܝ، ܡܘܕܝ ܦܪ̈ܨܘܦܐ ܦܪܫܐ ܝܬܘܢ ܩܕ ܗܘܝ ܓܘ ܚܘܪܙܘܟܘܢ؟ ܐܚܟܝ ܐܡܢ̈ܐ ܝܢ ܐܘܦ ܦܪ̈ܨܘܦܐ ܐܚܪ̈ܢܐ؟ ܐܕܝܐ season 1 ܫܘܬ ܐܡܪܚ ܕܚܘܓܐ show ܐܚܟܝ ܒܠܝܓܐ مثلا ܡܚܘܪܐ ܝܢ musician ܝܢ ܙܡܪ̈ܐ. ܐܝܢܐ ܐܘܐ season 2، ܬܚܡܢܬܢ ܐܝܢܝ ܝܠܗ ܩܕ ܐܚܢܢ ܦܪܨܘܦܐ ܕܡܨܚ ܐܝܬܢ، ܐܝܬ ܠܗ ܚܕ ܫܘܠܐ ܪܒܐ ܣܘܕܢܐ، ܣܢܝܩܐ ܝܠܗ ܠܣܢܕܬܐ، ܟܠ ܡܢܕܝ ܕܝܠܗ، ܟܠ ܫܘܠܐ ܕܗܘܐ ܠܗ ܦܠܚܐ ܐܘܢ، ܐܚܢܢ ܒܥܒܕܚ ܬܦܩܬܐ ܡܢ ܕܝܗ، ܘܚܙܚ ܝܕܥܚ ܐܚܢܢ ܩܡܘܕܝ ܗܘ ܡܓܒܘܠ ܐܝ ܐܘܪܚܐ ܩܐ ܛܘܦܣܐ ܐܢ ܗܘܐ ܪܫܘܡܐ، ܐܢ ܝܠܗ ܚܕ ܡܛܠܢܐ ܕܓܘܬܐ ܡܘܕܝ ܗܘܐ، ܐܝܬ ܠܗ ܚܕ ܡܢܕܝ ܪܒܐ ܣܘܕܢܐ، ܣܢܝܩܐ ܝܠܗ ܠܣܢܕܬܐ، ܐܚܢܢ ܗܕܟܐ ܐܪ̈ܚܐ ܒܡܝܚ، ܘܗܠܒܬ ܐܡܢ̈ܐ ܗܪ ܦܝܫܝ ܐܪ̈ܚܐ ܡܢܢ. ܐܝܢܐ ܐܢ ܦܪܨܘܦܐ ܕܝܕܥܚ ܕܚܙܐ ܠܗ مثلا social media، ܐܝܬ ܠܗ ܪܒܐ ܡܨܝܬ̈ܐ، ܝܢ ܓܘ TikTok، ܝܢ ܐܢܝ ܫܘܦܢ̈ܐ، ܒܬ ܥܒܕܚ ܬܦܩܬܐ ܡܢܝܗܝ ܩܡܘ ܗܘ ܡܓܒܘܠ ܐܝ ܐܘܪܚܐ. ܬܚܡܢܬܐ ܕܐܪ̈ܚܐ ܕseason 2 ܐܝܐ ܒܬ ܗܘܝܐ. ܗܠܒܬ ܠܐ ܒܥܝܢ mention ܬܚܡܢܬܐ ܕܐܗܐ ܚܘܪܙܐ، ܡܣܒܒ ܝܕܥܬ ܓܢܗ ܐܚܢܢ ܩܘܪܒܐ ܕ15 ܦܪܨܘܦܐ ܗܘܚ ܓܘ ܚܘܪܙܐ. So ܐܢܝ ܟܠܗ ܣܢܝܩܐ ܝܠܗ، ܡܨܚ ܐܡܪܚ، ܫܬ ܐܡܪܚ ܙܘܙ̈ܐ ܩܕ ܡܨܝ ܓܘܓܝ ܠܩܕܡܐ. So، ܐܝܟ ܐܡܪܢ budget ܝܢ ميزانية ܕܐܗܐ ܚܘܪܙܐ ܠܐ ܝܠܗ ܪܒܐ ܟܘܦܢܬܐ، ܝܥܢܝ ܚܕܟܡܐ ܒܥܝܐ ܠܗ ܙܘܙ̈ܐ. ܐܚܢܢ ܙܕܘܥܬܢ ܐܝܢ ܗܘܐ ܐܝܓܗ ܕܡܩܪܒܚ ܠܗ ܩܐ ܐܬܝܪܬ ܕܥܫܬܪ، ܩܕ ܐܕܝܘܡ ܝܘܡܐ ܠܝܬ ܠܢ ܚܕ ܚܘܪܙܐ ܩܕ 15، 16 ܦܪ̈ܨܘܦܐ ܗܘܝ ܓܘ ܚܕ ܚܘܪܙܐ. ܐܝܢܐ ܐܬܝܪܬ ܕܥܫܬܪ ܒܟܠ ܚܘܒܐ ܐܡܝܪܗ okay، ܐܚܢܢ ܒܥܘܚ ܡܢܘܟ ܘܣܢܝܩܐ ܚܕ ܡܢܕܝ. ܗܘܝ ܪܒܐ ܒܣܝܡܐ ܩܕ ܡܨܐ ܠܢ ܐܚܢܝ season 1 ܡܝܬܚ ܠܗ ܠܐܝܬܘܬܐ، ܘܗܠܒܬ season 2 ܒܘܫ ܛܠܒܐ ܝܠܗ ܡܨܚ ܐܡܪܚ ܣܢܕܬܐ، ܐܢ ܕܝܠܗ ܒܙܘܙ̈ܐ، ܐܢ ܕܝܠܗ ܩܐ ܫܘܦܢ̈ܐ، ܣܒܒ ܐܝܬ ܫܘܦܢ̈ܐ ܠܐ ܡܨܚ ܐܙܠܚ ܐܚܢܢ ܐܠܐ ܫܩܠܚ ܦܣܣܐ، ܝܢ ܐܬܝܪܬܐ ܒܫܡܐ ܕܐܬܝܪܬܐ ܫܩܠܚ ܦܣܣܐ ܡܢܝܗܝ ܩܕ ܐܙܠܚ ܠܕܐܢܝ ܫܘܦܢ̈ܐ. ܐܘܦ ܗܘ ܡܢܕܝ ܠܐ ܒܥܝܢ mention ܗܘܐ ܠܗ، ܐܝܢܐ ܕܝܪܢ ܐܡܪܢ ܩܐ ܐܪ̈ܚܐ ܕܝܢ، season 2 ܠܐ، ܗܘܝ ܦܪ̈ܝܫܐ ܦܪ̈ܝܫܐ، ܠܐ ܝܠܗ ܐܚܟܝ ܐܡܢ̈ܐ، ܕܗܘܝ ܦܪ̈ܝܫܐ. ܒܣܝܡܐ ܪܒܐ. ܟܡܐ ܥܕܢܐ ܗܘܐ ܠܗܘܢ ܦܠܛܐ ܚܘܪܙܐ ܕܝܘܟܘܢ، ܚܠܩܬܐ ܩܕܡܝܬܐ؟ ܝܥܢܝ ܥܕܢܐ ܕܚܠܩܬܐ ܟܡܐ ܝܠܗ؟ ܟܡܐ ܚܘܪܙܐ ܗܘܝܘܟܘܢ ܠܗ ܓܘ ܕܐܗܐ season 1؟ Okay، 15. Okay. ܘܐܕܝܐ، ܬܪܝ، ܐܠܗܐ ܡܢܬܐ، ܐܝܡܢ ܒܥܝܬܘܢ ܫܪܝܬܘܢ ܠܗ؟ ܐܕܝܐ ܗܠܒܬ ܐܘ ܬܪܝ ܕܘܟ ܥܒܕܐ studio ܓܘ ܐܬܝܪܬ ܕܥܫܬܪ، ܣܒܒ ܫܘܦܐ ܓܪܓ ܗܘܐ ܦܪܝܫܐ، ܕܘܟ ܣܙܓܘܪܐ ܩܐ studio، ܚܕ ܓܘܪܐ studio ܝܠܗ، ܪܒܐ ܣܘܕܢܐ studio ܝܘܚ ܥܒܕܐ. ܗܪ ܗܕܟ ܣܙܓܘܪܐ ܩܕ ܐܢܝ sketchات ܓܘ comedy ܐܝܬܠܢ ܬܚܡܢܬܐ ܩܕ ܡܙܝܕܚ ܠܗܘܢ، ܝܥܢܝ ܗܕܟܐ ܬܚܡܢܬܢ ܐܝܢܝ ܝܠܗ ܒܠܟܐ ܓܘ ܚܕ ܚܠܩܬܐ ܗܘܝ ܬܪܝ sketchات comedy. ܐܝܬܢ ܪܒܐ ܦܣܘܩܝܬ̈ܐ ܐܚܢܢ ܐܝܬܠܢ ܓܘ ܚܘܪܙܐ، so ܒܥܝܚ ܡܓܒܚ ܐܢܝ ܫܒܩܚ ܘܐܢܝ ܠܐ، ܡܢ ܣܒܒ ܚܕ ܬܡܢܝܐ ܬܫܥܐ ܐܝܬܠܢ، ܓܒܘܝܐ ܐܢܝ ܦܘܝܐ ܒܘܫ ܨܦܝܝ، ܒܣ ܐܝܢܐ ܗܝ ܥܕܢܐ ܕܡܨܚ ܐܡܐ ܓܘ ܐܡܐ ܠܐ ܡܨܢ ܐܡܪܢܟ، ܐܝܢܐ ܒܠܟܐ ܝܪܚܐ، ܝܢ ܝܪܚܐ ܘܦܠܓܐ، ܒܚܝܠܐ ܕܐܠܗܐ ܒܬ ܦܪܣ ܡܢܕܪܫ. ܒܬ ܣܦܪܚ ܚܙܚ ܠܗ ܚܘܪܙܘܟܘܢ ܫܦܝܪܐ. ܗܠ ܐܕܝܐ ܐܢ ܐܪ̈ܚܐ ܕܩܕ ܦܝܫܐ ܝܢܐ ܟܝܕܐ ܓܘ ܚܘܪܙܘܟ، ܣܘܓܪܐ ܝܢܐ ܥܡ ܕܐܗܐ ܪܚܬܐ ܕܚܘܪܙܘܟ، ܥܡ ܩܕ ܐܡܪܘܟ ܝܘܚ ܒܓܚܟܐ، ܝܘܚ ܗܡܙܘܡܐ ܒܘܬ ܩܨܬ̈ܐ ܦܪ̈ܝܫܐ. ܟܠܗ ܐܪ̈ܚܐ ܪܙܝ ܗܘܝܐ ܝܢܐ ܘܣܘܓܪܐ ܝܢܐ ܥܡܘܟ ܝܢ ܗܘܝܘܟ ܠܗ ܟܬܪܐ؟ ܠܐ، ܐܢ ܕܐܪ̈ܚܐ ܕܗܘܝ ܣܙܓܘܪܐ ܡܢ، ܝܥܢܝ ܐܢ ܐܪ̈ܚܐ ܕܐܝܬ ܠܝ ܓܘ ܚܘܪܙܐ ܥܒܝܕܢ ܬܦܩܬܐ ܡܢܝܗܝ، ܠܐ، ܐܢܝ ܗܠܒܬ ܟܠܗ ܣܙܓܘܪܐ ܝܘܝ، ܣܒܒ ܐܢܐ ܫܘܪܝܐ ܝܐܡܪܢ ܠܗܘܢ ܐܢܐ ܗܕܟܐ، ܝܥܢܝ ܐܘܐ ܝܠܗ، ܐܝܟ ܕܐܡܪܚ ܬܚܡܢܬܐ ܕܚܘܪܙܐ. So ܫܘܪܝܐ ܐܡܪܢ ܗܘܐ ܠܗ ܐܢܐ ܗܕܟܐ ܝܠܗ ܬܚܡܢܬܐ، ܐܢܝ ܐܡܪܝ okay، ܠܝܬܠܢ ܐܚܢܢ ܚܕ ܕܪܩܘܒܠܘܬܐ ܘܡܨܚ ܦܠܛܚ ܡܢܘܟ. ܐܝܢܐ ܒܠܟܐ ܕܐܝܬ ܗܘܐ، ܗܐ، ܐܝܬ ܗܘܐ ܚܕ ܚܠܩܬܐ ܡܘܨܠܢ ܗܘܐ ܠܗ، ܐܝܬ ܗܘܐ ܚܕܟܡܐ، ܚܕܟܡܐ ܙܡܪ̈ܐ ܦܝܫܐ ܠܗ ܠܒܝܗܝ ܡܢ ܚܠܩܬܐ، ܗܡܙܘܡܐ ܝܠܗ ܚܕܟܡܐ ܝܢ ܫܘܕܪ ܠܝ ܐܓܪ̈ܝܬܐ، ܐܝܢܐ ܬܚܡܢܬܐ ܕܚܘܪܙܐ ܐܗܐ ܝܠܗ، ܘܚܫܒܢ season 2 ܒܘܫ ܚܝܠܢܐ ܒܬ ܗܘܐ. So ܒܐܡܪܢ ܩܡ ܦܪ̈ܓܢܐ ܚܙܝܬܘܢ season 2 ܚܕ ܡܢܕܝ ܒܘܫ ܚܝܠܢܐ. ܦܪܝܫܐܝܬ، ܓܢܐ ܦܪܝܫܐܝܬ ܓܘ ܙܡܪܐ. ܚܝܬ، ܚܝܬ، ܚܝܬ. ܣܒܒ ܐܚܢܢ ܠܙܡ ܡܝܬܚ ܐܝܩܪܐ ܥܠ ܙܡܪܐ، ܥܠ ܐܘܡܢܘܬܐ، ܥܠ ܟܠܗ ܐܘܡܢ̈ܐ ܕܐܘܡܬܐ، ܥܠ ܢܛܪܬܐ ܕܠܫܢܢ ܘܗܝܝܘܬܢ. ܘܟܠܢ ܝܘܕܥܝܐ ܦܪܝܫܐ ܩܕ ܐܝܬܠܢ ܪܒܐ ܫܦܝܪܐ ܒܪܢܡܐ ܐܝܬܠܢ، ܪܒܐ ܫܦܝܪܐ ܚܘܪܙܐ ܐܝܬܠܢ ܓܘ ܟܠܗ ܐܬܪ̈ܘܬܐ، ܒܚܘܫܒܐ ܕܝܝ ܠܙܡ ܒܘܫ ܪܒܐ ܗܡܙܡܚ ܘܡܬܚ ܐܝܩܪܐ ܥܠ ܐܘܡܢ̈ܢ، ܣܒܒ ܐܢܝ ܝܢܐ ܚܡܘܝܐ ܡܪܕܘܬܐ ܕܝܢ، ܐܢܝ ܡܚܙܘܝܐ ܝܢܐ ܡܪܕܘܬܐ ܕܝܢ. ܢܘܟܪ̈ܝܐ ܒܚܙܝܐ ܝܢܐ ܡܪܕܘܬܢ ܒܕܗܘ ܫܘܠܐ ܕܩܕ ܥܒܕܘ ܝܢܐ ܐܘܡܢ̈ܐ ܕܝܢ. ܐܝ ܝܠܗ ܚܘܫܒܐ ܕܝܝ، ܠܐ ܒܝܕܥܝܐ ܒܣܙܓܪܬ ܥܡܝ ܝܢ ܠܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܢܐ ܐܬܘܪܝܐ ܝܠܗ ܥܒܘܕܐ ܐܘܡܬܢܝܐ، ܥܒܘܕܐ ܐܘܡܢܝܐ، ܥܒܘܕܐ ܝܘܕܥܝܐ، ܥܒܘܕܐ ܪܒܐ ܟܫܝܪܐ ܓܘ ܚܩܠ̈ܐ ܦܪ̈ܝܫܐ، ܐܝܡܢ ܚܘܐܓܐ ܡܢ ܐܬܪܐ ܕܐܒܗ̈ܬܢ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܓܘ ܫܘܪܝܐ ܦܘܩܕ ܠܘܟ ܘܐܡܝܪܘܟ ܩܕ ܡܢ ܩܕܡ ܚܘܪܙܐ ܚܘܐܓܐ ܫܘ ܗܘܝܘܟ ܠܚܕ ܚܘܪܙܐ ܐܚܪܢܐ ܒܫܡܐ ܕܫܘܚܠܦܐ. ܡܨܝܬ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܚܘܪܙܐ ܘܩܡܘ ܟܠܝ ܠܗ؟ ܚܘܪܙܐ ܕܫܘܚܠܦܐ ܝܗܘܐ ܚܕ ܚܘܪܙܐ ܡܚܠܬܐ ܒܛܠܒܚ ܡܢ ܦܪ̈ܓܢܢ، ܚܕܟܐ ܐܝܬܠܢ ܟܬܪܐ ܬܟܢܝܩܝܐ، ܗܝܪܢܐ ܕܝܢ ܠܐ ܝܠܗ ܒ ܘܒܢܝ̈ ܐܘܡܬܐ ܕܝܢ ܘܠܐ ܝܕܥܝ ܠܫܢܐ، ܘܚܫܒ ܠܗ ܩܕ ܐܕܝܐ ܡܨܐ ܡܚܙܐ video، ܐܝܢܐ ܦܚܠܬܐ ܒܛܠܒܚ ܡܢ ܟܠܘܟܘܢ. ܦܩܘܕ ܥܙܝܙܐ. ܦܩܘܕ ܐܝܡܢ. ܗܠܒܬ ܒܫܡܥܝܢ، ܗܠܒܬ ܓܢܐ ܚܘܪܙܐ ܕܫܘܚܠܦܐ ܠܐ ܝܠܗ ܟܠܝܐ، ܐܝܢܐ ܠܐ ܡܨܚ، ܝܥܢܝ ܐܘܐ ܢܝܫܢ ܕܐܗܐ ܚܘܪܙܐ ܠܐ ܡܨܚ ܥܒܕܚ ܠܗ ܒZoom. ܝܥܢܝ ܠܐ ܝܠܗ ܩܕ ܐܢܐ ܒܥܝܢ ܐܪܚܐ ܗܘܐ ܟܣܠܝ، ܒܣܒܒ ܐܝܬ ܠܗ ܦܣܘܩܝܬ̈ܐ ܓܪܓ ܐܪܚܐ ܗܘܐ ܝܬܝܒܐ ܟܣܠܝ. ܘܬܚܡܢܬܐ ܘܗܠܒܬ ܟܠ ܚܕ ܡܢܕܝ ܝܠܗ ܗܙܪ ܩܐ season 2 ܕܫܘܚܠܦܐ. ܐܝܢܐ ܐܘܢ ܝܠܗ ܒܠܟܐ، ܝܥܢܝ ܗܠܒܬ ܬܚܡܢܬܐ ܝܠܗ، ܒܠܟܐ ܗܘܐ ܠܢ ܡܨܝܬܐ ܐܚܢܢ ܩܕ ܦܠܛܚ ܡܢ ܐܬܪܐ ܐܬܚ ܠܚܕ ܐܬܪܐ ܐܚܪܢܐ، ܥܒܕܚ ܬܦܩܝܬ̈ܐ ܡܢ ܕܐܢܝ ܐܡܢ̈ܐ ܕܝܢ ܕܝܠܗ ܓܘ ܕܗܘ ܐܬܪܐ ܘܡܢܕܪܫ ܒܕ ܕܥܪܚ ܐܚܢܢ ܐܬܪܐ ܩܕ ܡܨܚ ܥܒܕܚ ܠܗ season 2. ܝܥܢܝ ܬܚܡܢܬܐ ܕܫܘܚܠܦܐ ܠܐ ܝܠܗ ܟܠܝܬܐ. ܫܘܚܠܦܐ ܝܗܘܐ ܚܕ ܚܘܪܙܐ، ܐܝܬ ܗܘܐ ܡܢܕܝܢ̈ܐ ܦܪ̈ܝܫܐ ܓܘܗ ܕܝܗ، ܪܒܐ ܐܙܠ ܠܩܕܡܐ ܒܚܝܠܐ ܕܐܠܗܐ ܘܬܚܡܢܝܬ̈ܐ ܪܒܐ ܣܘܕܢ̈ܐ ܐܝܬܢ ܓܘܗ ܕܝܗ، ܐܝܢܐ ܒseason 2 ܓܪܓ ܗܘܐ ܡܢ ܐܪܚܐ، ܓܪܓ ܐܪܚܐ ܗܘܐ ܝܬܝܒܐ ܟܣܠܝ، ܩܕ ܐܢܐ ܡܨܢ ܥܒܕܢ ܕܘܪܫܐ ܡܢ ܕܗܘ ܐܪܚܐ ܘܒܘܩܪ̈ܐ ܡܨܢ ܒܩܪܢ ܠܗ. ܐܝܢܐ ܠܐ ܝܘܚ ܡܘܟܠܠܗ، ܐܝܢܐ ܒܠܟܐ ܬܚܡܢܬܢ ܐܝܟ ܕܐܡܝܪܝ ܩܕ ܦܠܛܚ ܡܢ ܐܬܪܐ ܡܓܪܫܚ ܠܗ. ܘܫܘܚܠܦܐ، ܚܠܩܬܐ ܩܕܡܝܬܐ ܥܒܝܕܚ ܠܗ ܓܘ ܥܢܟܒܐ ܡܢ ܐܡܢܬܢ ܡܘܚܒܬܐ ܪܢܕܐ. ܘܪܒܐ ܚܕܝ ܗܘܐ ܠܝ ܐܢܐ ܩܕ ܐܝܢ ܝܗܘܐ ܐܪܚܐ ܕܐܝܩܪܐ ܚܠܩܬܐ ܩܕܡܝܬܐ، ܘܗܠܒܬ ܟܠܗ ܐܪ̈ܚܐ ܕܝܠܗ ܫܘܪܟܐ ܓܘ ܫܘܚܠܦܐ ܗܘܝ ܪܒܐ ܒܣܝܡ̈ܐ، ܘܟܠܗ ܐܪ̈ܚܐ ܩܡ ܒܥܝ ܠܗ ܬܚܡܢܬܐ ܕܫܘܚܠܦܐ، ܣܒܒ ܐܘܦ ܓܘ ܕܐܘܢ ܐܝܬ ܗܘܐ ܬܚܡܢܝܬ̈ܐ ܡܨܚ ܐܡܪܚ ܝܢ ܚܕܟܡܐ ܦܣܘܩܝܬ̈ܐ ܦܪ̈ܝܫܐ، ܒܠܟܐ ܠܝܬ ܗܘܐ ܪܒܐ ܚܘܪܙܐ، ܚܕ ܪܫܐ ܐܡܪܝ ܩܐ ܙܡܪܐ ܐܢܐ ܡܚܙܢܘܟ ܫܟܠܐ ܘܐܢܬ ܟܬܒܬ ܠܫܟܠܐ ܦܠܢ ܡܢܕܝ، ܝܢ ܗܘ ܡܢܕܝ ܕܡܚܒܬ ܘܡܚܙܢ ܩܡ ܦܪ̈ܓܢܐ ܐܢܬ ܡܘ ܟܬܒ ܠܘܟ. ܦܐܟܐ ܡܒܝܘܢܐ ܝܠܗ ܚܘܒܐ ܒܝܢ ܬܪܝ ܙܡܪ̈ܐ، ܐܝܡܢ ܕܚܕ ܟܐ ܥܒܕ ܩܐ ܕܗܘ ܐܚܪܢܐ ܙܡܪܐ ܓܢܒܪܐ ܘܙܡܪܐ ܡܘܚܒܐ ܘܩܠܐ ܒܣܝܡܐ. ܪܒܐ ܣܘܕܢܐ ܚܘܪܙܐ ܗܘܐ ܗܘܐ، ܘܐܢܐ ܪܒܐ ܡܚܒܢ ܗܘܐ ܠܗ ܚܘܪܙܐ ܕܫܘܚܠܦܐ، ܐܝܢܐ ܒܚܝܠܐ ܕܐܠܗܐ ܡܨܚ ܐܘܦ ܐܘܢ ܡܝܬܚ ܠܗ ܠܐܝܬܘܬܐ ܡܢܕܪܫ. ܒܬ ܣܦܪܚ ܒܚܝܠܐ ܕܐܠܗܐ، ܟܡܐ ܕܪܒܐ ܗܘܝ ܠܢ ܚܘܪܙܐ ܫܦܝܪܐ، ܚܕ ܚܕ ܒܘܫ ܨܦܝܝ ܘܡܘܕܝ ܢܝܫܐ ܐܝܬܠܘܟܘܢ ܐܠܗܐ ܬܡܡ ܠܗ ܘܡܛܝܬܘܢ ܥܠ ܕܗܘ ܢܝܫܘܟܘܢ ܘܬܡܡܝܬܘܢ ܠܗܘܢ ܚܘܪܙܘܟܘܢ ܘܒܘܫ ܪܒܐ ܗܘܝ ܚܘܪܙܐ ܘܒܘܫ ܫܦܝܪܐ ܗܘܝ ܘܟܠܗ ܬܚܡܢܝܬܘܟܘܢ ܡܘܕܝ ܒܥܝܬܘܢ، ܡܡܛܝܬܘܢ ܠܗܘܢ ܥܠ ܚܙܢܐ، ܥܠ ܫܡܥܢܐ، ܗܘ ܢܝܫܐ ܕܩܕ ܐܝܬܠܘܟܘܢ ܒܡܚܙܝܬܐ ܕܐܢܝ ܚܘܪܙܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܘܐܢܐ ܐܢܝ ܟܡܐ ܝܘܡܢ̈ܐ ܩܕ ܗܘܝܚ ܗܕܘܪܐ ܐܗܐ ܚܘܪܙܐ، ܪܒܐ ܬܚܡܘܢܢ ܗܘܐ ܡܘܕܝ ܒܘܩܪܐ ܥܒܕܢ ܩܬܘܟ، ܒܘܬ ܡܘܕܝ ܣܗܡܐ ܙܘܕܐ ܗܡܙܡܚ ܩܕ ܦܪ̈ܓܢܢ ܠܐ ܡܣܩܕܚ ܠܗܘܢ، ܘܩܕ ܒܘܫ ܪܒܐ ܝܕܥܝ ܒܘܬ ܕܝܘܟ ܐܢ ܩܕ ܗܠ ܐܕܝܐ ܠܐ ܝܢܐ ܝܕܝܥܐ. ܣܒܒ ܐܢܐ ܝܕܥ ܠܝ ܩܬܘܟ ܒܚܘܪܙܐ ܕܚܘܓܐ ܫܘ، ܗܠ ܕܗܝ ܥܕܢܐ ܠܐ ܝܘܢ ܝܕܥܬܘܟ، ܘܦܝܫܠܢ ܚܒܪ̈ܘܬܐ ܓܘ Facebook ܘܫܘܪܐ ܠܝ ܒܚܙܝܐ ܡܘܕܝ ܡܨܠܘܝܐ ܝܘܬ ܘܡܘܕܝ ܥܒܕܐ ܝܘܬ. ܘܐܢܝ ܝܘܡܢ̈ܐ ܪܒܐ ܡܢܕܝܢ̈ܐ ܚܙܐ ܠܝ ܘܝܕܥ ܠܝ ܩܕ ܫܒܘܩ ܡܢ ܩܕ ܝܘܬ ܡܪܚܘܛܐ ܚܘܪܙܐ، ܝܘܬ ܒܙܡܪܐ، ܘܝܘܬ ܓܢܘܟ ܒܟܬܒܐ ܐܢܝ ܚܒܪ̈ܢܐ، ܘܓܘ ܚܕ ܡܢ ܕܐܢܝ ܙܡܪ̈ܝܬܘܟ ܒܐܡܪܐ ܝܘܬ: ܚܘܬܡܐ ܕܝܢ ܡܘܕܝ ܒܬ ܗܘܐ، ܫܡܢ ܬܠܩܐ ܡܢ ܬܫܥܝܬܐ ܘܟܬܒܐ، ܓܠܘܬܐ ܡܢܝ ܒܪܘܢܝ ܓܢܒܐ، ܥܠܕܘܝܢ ܓܢܝ ܘܙܡܪܢ ܪܒܐ. ܐܢܝ ܚܒܪ̈ܢܐ ܪܒܐ ܥܡܘܩ̈ܐ ܝܢܐ، ܐܢܝ ܦܠܛܐ ܝܢܐ ܡܢ ܥܘܡܩܐ ܕܠܒܘܟ، ܘܐܗܐ ܝܠܗ ܡܪܥܐ ܕܐܘܡܬܐ ܕܝܢ ܒܚܫܒܢ. ܡܨܬ ܦܫܩܬ ܠܗܘܢ ܐܢܝ ܚܒܪ̈ܢܐ ܕܓܘ ܕܐܗܐ ܙܡܪܬܐ، ܗܩܬ ܥܙܝܙܐ؟ ܗܠܒܬ ܓܢܐ ܐܚܢܢ ܓܘ ܐܬܪܐ ܠܐܟܐ ܕܚܝܐ ܠܐܟܐ، ܪܒܐ ܓܪܘܒܚ ܩܕ ܠܐ ܦܠܛܚ ܫܒܩܚ ܠܗ ܐܬܪܐ. ܝܥܢܝ ܪܒܐ ܡܢܕܝܢ̈ܐ ܐܚܢܢ ܩܒܠܚ ܠܗ ܒܘܬ ܚܛܪ ܠܐ ܫܒܩܚ ܠܗ ܡܬܘܬ̈ܐ ܕܝܢ، ܠܐ ܫܒܩܚ ܠܗ ܗܝ ܕܘܟܬܐ ܕܝܘܚ ܐܚܢܢ ܒܪܝܐ ܓܘܗ ܕܝܗ. ܩܐ ܒܘܬ ܚܛܪ ܗܕܟ ܐܝܬܢ ܥܕܢܬ̈ܐ ܚܪܝܫܬܐ ܗܘܝܐ ܓܘ ܒܪܢܫܐ ܚܒܪ̈ܢܐ ܒܓܢܝܗܝ. ܗܠܒܬ ܐܢܐ ܪܒܐ ܐܝܬ ܠܝ ܚܒܪܘܬܐ ܡܢ ܡܚܘܪ̈ܐ، ܪܒܐ ܐܝܬ ܗܘܢ ܫܡܢ ܠܡܚܘܪ̈ܐ، ܝܥܢܝ ܗܘ ܡܢܕܝ ܕܟܬܒܝ ܠܝ، ܗܘ ܡܢܕܝ، ܝܥܢܝ ܪܒܐ ܐܝܬ ܠܝ ܚܕ ܚܘܒܐ ܝܠܗ ܐܢܐ ܫܥܪܐ ܡܚܒܢܗ. So ܫܡܢ ܪܒܐ ܠܡܚܘܪ̈ܐ، ܩܐ ܒܘܬ ܚܛܪ ܗܕܟ ܗܘܝܬ ܠܝ ܚܕܟܡܐ، ܠܐ ܐܡܪܢ ܐܢܐ ܟܬܒܢ، ܐܝܢܐ ܐܝܬ ܥܕܢܬ̈ܐ ܐܬܝ ܚܒܪ̈ܢܐ ܩܕ ܡܨܢ ܟܬܒܢ ܠܗܘܢ. ܐܗܐ ܡܢܕܝ ܟܬܝܒܢ ܗܘܐ ܠܗ ܒܗܝ ܥܕܢܐ ܕܐܝܬ ܗܘܐ ܪܒܐ ܓܘܢܩ̈ܐ ܦܠܛܐ ܗܘܐ ܡܢ ܐܬܪܐ، ܘܓܪܘܒܐ ܩܕ ܦܠܛܝ ܒܐܘܪܚܐ ܕܐܡܪܚ ܠܐ ܕܘܙ، ܝܥܢܝ ܡܨܚ ܐܡܪܚ ܩܕܫܚ ܐܚܢܢ ܐܡܪܚ ܠܗ. ܝܥܢܝ ܡܢܛܘܪܐ ܠܡܫܢܝ. ܘܩܐ ܒܘܬ ܚܛܪ ܗܕܟ ܒܒܐ ܡܛܝܐ ܝܠܗ ܠܚܕ ܥܕܢܐ ܒܪܘܢܗ ܐܚܟܝ ܫܒܩܐ ܝܠܗ ܐܬܪܐ، ܚܕܝܐ ܝܠܗ ܩܡܘ؟ ܣܒܒ ܒܪܘܢܗ ܦܠܛܐ ܝܠܗ ܡܢ ܐܬܪܐ، ܐܙܠ ܚܕ ܕܘܟܬܐ ܩܕ ܡܢܝܚ. ܝܥܢܝ ܐܕܝܘܡ ܝܘܡܐ ܗܘܝܐ ܝܠܗ ܐܬܪܐ ܒܠܟܐ ܕܚܫܒ ܕܠܐ ܡܢܝܚܬܐ. ܦܐ ܚܕܝܐ ܝܠܗ ܒܒܐ، ܩܐ ܒܘܬ ܚܛܪ ܗܕܟ ܐܡܪܢ ܓܠܘܬܐ ܡܢܝ ܒܪܘܢܝ ܓܢܒܐ، ܥܠܕܘܝܢ ܓܢܝ ܙܡܪܢ ܪܒܐ. ܐܚܢܢ ܒܥܝܚ ܦܝܫܚ، ܐܝܬ ܡܢܕܝܢ̈ܐ ܨܦܝܝ ܓܘ ܐܬܪܐ، ܝܥܢܝ ܠܐ ܝܠܗ ܟܠ ܚܕ ܡܢܕܝ ܠܐ ܝܠܗ ܨܦܝܝ، ܐܝܬ ܠܢ ܡܢܕܝܢ̈ܐ ܨܦܝܝ، ܒܣ ܣܢܝܩܐ ܝܘܚ ܣܢܕܬܐ ܕܝܘܟܘܢ، ܐܚܬܘܢ ܕܝܬܘܢ ܬܡܐ ܩܕ ܐܚܢܢ ܒܘܫ ܡܨܚ ܦܝܫܚ. ܩܕ ܕܐܝܐ ܙܡܪܬܐ ܡܘܚܒܪ ܠܗ ܗܘܐ ܠܝ ܡܝܩܪܐ ܥܙܝܙܐ ܡܚܘܪܐ ܘܝܠܣܢ ܠܝܠܘ، ܚܘܒܝ ܘܐܝܩܪܝ ܩܐܠܗ. ܗܠܒܬ ܐܝܓܗ ܕܡܘܨܠܐ ܠܝ ܙܡܪܬܐ، ܡܘܚܒܪܗ ܐܢܐ ܒܝܠܝ ܘܒܝܠ ܓܢܝ ܙܕܥ ܠܝ، ܐܡܝܪܝ ܗܠܒܬ ܒܠܟܐ ܡܝܩܪܐ ܥܙܝܙܐ ܘܝܠܣܢ ܒܐܡܪ ܐܢܐ ܡܘܕܝ ܚܒܪ̈ܢܐ ܕܟܬܝܒܐ ܘܕܐܟܝ ܕܟܬܝܒ ܠܗ ܐܢܐ ܚܒܪ̈ܢܐ. ܘܡܢܕܝ ܩܕܡܝܐ ܕܩܡ ܐܡܪܝ، ܐܡܝܪܗ ܐܝܡܢ ܕܐܟܝ ܡܨܐ ܠܘܟ ܟܬܒܬ ܠܗ ܐܗܐ ܕܐܡܪܚ ܠܗ ܐܢܐ ܐܪܒܥܐ ܓܪ̈ܓܐ. ܐܡܝܪܝ ܗܡܢܬ ܪܒܐ ܠܐ ܝܕܥܢ ܒܓܢܝ ܐܘܦ ܐܢܐ ܕܐܟܝ ܝܠܗ ܦܠܝܛܐ ܐܝܢܐ ܟܬܝܒܢ ܠܗ. ܐܡܝܪܗ ܚܝܐ ܓܢܘܟ، ܐܘܐ ܚܕ ܡܢܕܝ ܪܒܐ ܡܚܕܝܢܐ ܗܘܐ ܩܐܠܝ ܩܕ ܡܝܩܪܐ ܥܙܝܙܐ ܘܝܠܣܢ ܝܠܗ ܡܚܘܪܐ ܘܟܬܒܐ ܪܫܝܐ ܩܕ ܐܘܐ ܝܗܒܠ ܪܥܝܢܝ ܒܐܢܐ ܚܒܪ̈ܢܐ. ܐܝܬܢ ܡܢܕܝܢ̈ܐ ܗܝ ܦܠܛܝ ܡܢ ܠܒܐ ܘܠܐ ܝܕܥ، ܝܥܢܝ ܕܐܟܝ ܝܠܗ ܦܠܛܐ، ܐܝܢܐ ܪܓܫܬܐ ܐܢܫܐ ܐܝܓܗ ܕܗܘܐ ܠܗ ܘܚܘܒܐ ܩܐ ܐܬܪܐ ܐܢܐ ܡܢܕܝܢ̈ܐ ܗܝ ܦܠܛܝ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܒܚܫܒܢ ܡܛܐ ܠܗ ܥܕܢܐ ܐܙܠܚ ܥܠ ܚܕܐ ܡܢܝܚܬܐ ܟܪܝܬܐ، ܫܡܥܚ ܠܗ ܚܕܐ ܡܢ ܙܡܪ̈ܝܬܘܟ، ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܐܕܝܐ ܐܙܠܚ ܥܠ ܚܕܐ ܡܢܝܚܬܐ ܟܪܝܬܐ. ܘܕܝܘܡ ܐܬܐ ܠܗ ܘܐܝܟܐ ܡܛܐ ܠܢ، ܥܪܩܬܐ ܡܐܬܪܐ ܐܚܢܝ ܩܢܐ ܠܢ. ܦܨܠܐ ܕܡܘܬܐ ܐܚܢܝ ܚܙܐ ܠܢ، ܓܘ ܐܬܪܐ ܐܕܝܘܡ ܥܒܪܐ ܩܪܐ ܠܢ. ܥܪܩܐ ܡܐܬܪܐ ܒܕܘܢܝܐ ܕܠܩܐ، ܘܚܘܒܐ ܕܥܡܐ ܒܘܕܪ ܕܪܩܐ، ܓܘܪܐ ܩܐ ܒܟܬܐ ܬܡܐ ܫܒܩܐ، ܠܫܢܐ ܐܚܪܢܐ ܒܐܝܕܐ ܕܒܩܐ، ܢܝܐ ܕܡܢܝ ܝܠܗ ܗܕܟܐ ܗܘܐ ܠܗ، ܐܕܝܘܡ ܐܬܪܐ ܠܕܝܘܡܐ ܡܛܐ ܠܗ. ܓܘܢܩܐ ܗܝܪܐ ܒܝܘܡܐ ܘܠܝܠܐ، ܘܐܘܪܚܐ ܕܩܫܚ ܓܢܗ ܡܚܐ ܠܗ. ܫܝܫܐ ܚܡܪܐ ܠܐ ܕܪܝܐ ܒܠܐ، ܐܬܪܐ ܐܕܝܘܡ ܡܚܝܐ ܠܥܪܒܠܐ، ܕܡܝܐ ܠܥܪܒܐ ܟܠ ܚܕ ܒܚܒܪܐ، ܚܠܕܘ ܐܚܪܢܐ ܐܚܟܝ ܬܒܪܐ. ܟܠܕܝܐ ܣܘܪܝܝܐ ܐܬܘܪܝܐ، ܪܩܝ ܡܘܚܝܢܐ ܒܠܝܓܐ ܡܚܝܐ، ܗܝܟ ܕܘܟܐ ܐܚܢܝ ܠܐ ܡܛܝܐ، ܘܡܘܚܢ ܙܥܘܪܐ ܒܫܡܘ ܕܥܓܝܐ. ܕܡܢ ܩܠܒ ܠܗ ܦܝܫ ܠܗ ܐܝܟ ܡܝܐ، ܘܙܘܙ̈ܐ ܕܩܫܚ ܕܝܢ ܡܓܘܡܝܐ، ܚܝܝ ܓܘ ܐܬܪܐ ܦܝܫ ܠܝ ܣܢܝܐ، ܗܝܒܝ ܐܝܬ ܠܝ ܐܚܟܝ ܒܡܪܝܐ. ܐܬܪܐ ܐܚܪܢܐ ܕܝܠܗ ܡܛܝܐ، ܐܚܘܢܐ ܩܐ ܐܚܘܢܐ ܗܘܐ ܠܗ ܢܫܝܐ. ܬܠܩܐ ܫܡܗ ܘܕܫܡܢ ܚܕܝܐ، ܘܝܡܐ ܩܐ ܒܪܘܢܐ ܬܘܬܐ ܒܚܝܐ. ܠܝܬ ܠܢ ܦܝܫܐ ܟܘ ܟܪܐ، ܐܬܪܐ ܦܝܫ ܠܗ ܕܠܐ ܡܪܐ، ܟܠ ܚܕ ܒܪܝܫܗ ܩܡ ܠܗ ܙܠܡ، ܗܝܡܢ ܥܙܝܙܝ ܠܐ ܝܠܗ ܟܘ ܚܠܐ، ܦܠܛܐ ܡܐܬܪܐ ܡܬܠܘܩܐ ܓܢܢ، ܠܐ ܝܘܚ ܒܝܕܥܝܐ ܡܩܡܘܚ ܠܗܘܢ ܝܠܢ. ܫܝܐ ܐܚܢܝ ܟܠ ܚܙܡܢܢ، ܡܝܠܗ ܒܪܫܢ ܡܝܠܗ ܠܗܠܢ. ܫܝܫܐ ܚܡܪܐ ܠܐ ܕܪܝܐ ܒܠܐ، ܐܬܪܐ ܐܕܝܘܡ ܡܚܝܐ ܠܥܪܒܠܐ، ܕܡܝܐ ܠܥܪܒܐ ܟܠ ܚܕ ܒܚܒܪܐ، ܚܠܕܘ ܐܚܪܢܐ ܐܚܟܝ ܬܒܪܐ. ܟܠܕܝܐ ܣܘܪܝܝܐ ܐܬܘܪܝܐ، ܪܩܝ ܡܘܚܝܢܐ ܒܠܝܓܐ ܡܚܝܐ، ܗܝܟ ܕܘܟܐ ܐܚܢܝ ܠܐ ܡܛܝܐ، ܘܡܘܚܢ ܙܥܘܪܐ ܒܫܡܘ ܕܥܓܝܐ. ܕܡܢ ܩܠܒ ܠܗ ܦܝܫ ܠܗ ܐܝܟ ܡܝܐ، ܘܙܘܙ̈ܐ ܕܩܫܚ ܕܝܢ ܡܓܘܡܝܐ، ܚܝܝ ܓܘ ܐܬܪܐ ܦܝܫ ܠܝ ܣܢܝܐ، ܗܝܒܝ ܐܝܬ ܠܝ ܐܚܟܝ ܒܡܪܝܐ. ܠܝ ܒܓܢܝ. ܛܠܩ ܠܗܘܢ ܐܢܐ ܟܠ ܚܘܠܡܢܝ، ܡܘܪܢ ܓܘ ܐܬܪܐ ܟܠ ܝܘܡܢܝ. ܚܕ ܒܢܬܢ ܐܚܢܝ، ܚܕ ܒܢܬ ܕܝܠܢ، ܟܕ ܝܠܗ ܐܬܝܐ ܥܠ ܕܘܝܐ ܩܠܢ، ܩܢܝܐ ܡܘܚܢ ܚܪܒܐ ܚܝܠܢ، ܐܘܪܚܐ ܕܓܠܘܬܐ ܒܝܗܒܠܗ ܒܠܢ. ܚܘܬܡܐ ܕܝܢ ܡܘ ܒܬ ܗܘܐ، ܫܡܢ ܬܠܩܢ ܬܫܥܝܬܐ ܘܟܬܒ̈ܐ. ܓܠܘܬܐ ܡܢܝ ܒܪܘܢܝ ܓܢܒܐ، ܥܠ ܕܘܝܢ ܓܢܝ ܙܡܪܢ ܪܘܐ. ܒܫܪܪܐ ܟܠ ܚܒܪ̈ܢܐ ܕܐܗܐ ܙܡܪܬܐ ܝܢܐ ܦܠܛܐ ܡܢ ܥܘܡܩܐ ܕܠܒܘܟ ܘܝܢܐ ܐܝܟܢܝܘܬܐ ܕܐܘܡܬܐ ܕܝܢ. ܟܠ ܚܕ ܚܒܪܐ ܝܠܗ ܪܒܐ ܪܒܐ ܥܡܘܩܐ ܘܝܩܘܪܐ ܘܝܠܗ ܡܡܪܥܢܐ ܕܠܒܐ. ܠܡܕܐ ܐܢܐ ܗܕܟܐ ܩܒܘܠܐ ܝܘܢ ܐܗܐ ܙܡܪܬܐ، ܣܒܒ ܓܘ ܕܐܗܐ ܙܡܪܬܐ ܡܚܙܘܝܐ ܝܘܬ، ܗܩܘܝܐ ܝܘܬ ܐܗܐ ܚܝܘܬܐ ܕܐܘܡܬܐ ܕܝܢ. ܪܒܐ ܡܦܫܡܢܬܐ ܝܠܗ ܩܕ ܡܨܝܚ ܐܚܢܢ ܐܕܝܐ ܥܠ ܕܐܗܐ ܝܘܡܐ ܩܕ ܝܘܚ ܓܘ ܓܠܘܬܐ ܘܐܢܝ ܚܒܪ̈ܢܘܟ ܝܢܐ ܫܪܪܐ. ܐܝܐ ܝܠܗ ܡܦܫܡܢܬܐ. ܒܣܝܡܐ ܪܒܐ ܥܙܝܙܐ ܩܐ ܕܐܗܐ ܙܡܪܬܐ ܪܒܐ ܣܘܕܢܬܐ. ܠܐ ܕܩܪܐ. ܒܣ ܒܥܝܢ ܐܡܪܢ ܚܕ ܡܢܕܝ ܒܘܬ ܕܐܗܐ ܙܡܪܬܐ، ܐܝܬ ܚܒܪ̈ܢܐ ܐܝܟ ܬܢܘܝܢ ܡܪܢ، ܗܠܒܬ ܚܘܒܝ ܘܐܝܩܪܝ ܩܐ ܟܠܦܬܐ ܕܝܢ، ܩܐ ܒܢܝ̈ ܐܘܡܬܐ ܕܝܢ ܕܝܠܗ ܓܘ ܒܕܪ. ܠܐ ܟܠ ܚܕ ܡܢܕܝ، ܐܢܐ ܐܚܟܝ ܚܕܟܡܐ ܡܢܕܝܢ̈ܐ ܬܢܘܝ ܐܝܟ ܐܚܘܢܐ ܩܐ ܐܚܘܢܐ ܫܒܩܐ، ܐܝܟ ܓܘܪܐ ܩܐ ܒܟܬܐ ܬܡܐ ܫܒܩܐ. ܗܠܒܬ ܠܐ، ܐܝܬܠܢ ܟܠܦܬܐ ܕܘܠܗ ܚܝܫܐ ܘܕܘܠܗ ܚܘܡܝܐ ܠܫܢܐ ܘܚܘܡܝܐ ܐܢ ܡܢܕܝܢ̈ܐ ܕܝܠܗ ܫܩܝܠܐ ܡܢ ܐܬܪܐ. ܐܝܢܐ ܐܢܐ ܗܡܙܘܡܐ ܠܕܗܘ ܡܢܕܝ ܐܚܪܢܐ. ܝܥܢܝ ܠܐ ܝܠܗ ܟܠ ܚܕ ܡܢܕܝ ܗܕܟ، ܠܐ، ܐܝܬܠܢ ܪܒܐ ܟܠܦܬܐ ܨܦܝܝ ܗܘܝܐ ܝܠܗ، ܡܩܘܡܐ ܠܗ ܒܢܘܢܝܗܝ، ܚܡܘܝܐ ܠܫܢܐ، ܚܡܘܝܐ، ܡܨܚ ܐܡܪܚ، ܟܠ ܡܢܕܝ ܕܝܠܗ ܝܠܝܦܐ ܠܗ ܡܢ ܣܒܝܗܝ ܐܢܝ، ܡܢ ܒܒܐ ܘܣܒܬܝ. ܐܝܢܐ ܐܚܟܝ ܡܢܕܝܢ̈ܐ ܐܝܬܢ ܚܕܟܡܐ، ܡܨܚ ܐܡܪܚ، ܐܢ ܡܢܕܝܢ̈ܐ ܕܠܐ ܝܠܗ ܗܘܝܐ ܡܦܫܡܢ̈ܐ، ܬܡܐ ܕܝܠܗ ܗܘܝܐ، ܕܝܠܗ ܡܢܫܘܝܐ ܠܫܢܐ، ܐܢܐ ܗܡܙܘܡܢ ܒܘܬ ܕܐܢ ܐܢܫ̈ܐ ܕܝܠܗ ܥܒܕܐ ܠܗܘ ܫܘܠܐ. ܐܝܢܐ ܐܢ ܐܚܪ̈ܢܐ ܟܠܗ ܠܫܪܫܝ ܘܥܠ ܓܪܛ ܥܝܢܝ. ܒܣܝܡܐ ܪܒܐ. ܐܝܡܢ ܫܘܪܝܐ ܒܙܡܪܐ، ܐܢ ܠܐ ܝܘܢ ܒܚܠܛܐ ܐܡܪܘܟ ܐܝܬܠܘܟ ܚܡܫܐ ܐܫܬܐ ܙܡܪ̈ܝܬܐ، ܘܗܘܙܐ ܕܐܢܝ ܙܡܪ̈ܝܬܐ ܕܡܢܝ ܝܢܐ، ܘܩܡܘ ܦܪܝܫܐ ܝܘܬ ܐܗܐ style، ܐܗܐ ܐܘܪܚܐ ܕܙܡܪܐ؟ ܙܡܪܐ، ܬܚܡܢܬܐ ܡܢ ܙܥܘܪܘܬܐ ܐܢܐ ܒܥܝܢ ܦܝܫܢ ܗܘܐ ܙܡܪܐ. ܐܝܢܐ ܚܫ ܠܝ ܟܣ ܚܕܟܡܐ ܚܒܪ̈ܢܐ، ܝܥܢܝ musician، ܝܢ ܐܢܝ توزيع arrange. ܩܡ ܫܡܥܝ ܠܗ ܩܐܠܝ، ܐܡܝܪܗ ܐܝܡܢ ܐܢܬ ܪܒܐ ܒܥܝܐ ܠܘܟ ܫܘܠܐ ܩܕ ܡܨܬ ܙܡܪܬ، ܡܢ ܣܒܒ، ܝܥܢܝ ܐܢ ܒܥܝܬ ܕܘܙܘܬܐ، ܐܢ ܠܐ ܒܥܝܬ ܙܡܪܬ ܘܐܢܐ ܐܬܢ ܥܒܕܢ ܩܐܠܘܟ ܓܘ studio، ܘܬܓܒܪܢ ܩܐܠܘܟ ܓܘ studio، ܐܝ ܙܡܘܪܐ ܕܝܗ ܒܥܒܕܢ ܩܐܠܘܟ ܓܘ studio، ܐܝܟ ܕܒܥܝܬ ܐܬܢ. ܐܝܢܐ ܐܢ ܡܫܡܥܬ ܩܐ ܚܒܪ̈ܢܟ ܐܚܢܝ ܡܢܘܟ، ܐܘܐ ܫܘܠܐ ܗܕܝܐ ܫܒܘܩ ܠܗ، ܝܢ ܣܝ ܡܟܟܚ ܓܢܘܟ ܪܒܐ، ܩܕ ܡܨܬ ܦܝܫܬ ܙܡܪܐ، ܘܐܢܐ ܒܠܝܓ ܠܝ ܒܫܘܠܢ̈ܐ ܕܓܢܝ ܕܐܝܬ ܗܘܐ ܠܝ، ܩܡ ܥܒܪܢ ܗܘܐ ܓܘ ܝܘܕܥܐ. ܚܪܬܐ ܚܫ ܠܝ ܟܣ ܚܒܪܐ، ܫܠܡܚ ܐܘܓܝܢ، ܚܝܢܐ ܕܐܡܪܝܟܐ، ܚܘܒܝ ܘܐܝܩܪܝ ܩܐܠܗ ܕܝܗ، ܝܠܗ ܚܕ musician ܪܫܝܐ ܐܘܦ ܐܘܢ. ܐܘܢ ܩܡ ܐܡܪ ܠܝ ܪܒܐ ܒܟܟܚܬ ܓܘ ܚܝܘܬܘܟ ܘܪܒܐ ܓܪܓ ܡܟܟܚܬ ܓܢܘܟ. ܐܝܢܐ ܚܘܫ ܟܕ ܚܕ musician ܐܚܪܢܐ، ܣܥܕ ܙܝܐ، ܗܘ ܣܗܡܐ ܙܘܕܐ ܡܢ ܕܐܢܝ ܙܡܪ̈ܝܬܐ ܡܢ ܕܐܘܢ ܒܠܝܚܐ. ܣܥܕ ܙܝܐ ܝܠܗ ܚܕ ܐܢܫܐ ܪܒܐ ܡܦܪܡܝܢܐ ܓܘ musician، ܘܪܒܐ ܝܕܥ ܩܠܐ ܕܐܢܫܐ ܡܘ ܝܠܗ ܠܐܟܐ. So ܐܡܝܪܗ ܩܐܠܝ ܐܝܡܢ ܩܡ ܠܬ ܥܒܕܐ ܗܕܟܐ style، ܐܢܬ ܐܝܬܠܘܟ ܬܚܡܢܬܐ، ܡܨܬ ܟܬܒܬ ܚܒܪ̈ܢܐ، ܡܡܛܬ ܐܓܪܬܘܟ، ܟܬܒ ܚܕܟܡܐ ܡܢܕܝܢ̈ܐ ܕܠܐ ܗܘܝ ܪܒܐ ܡܨܚ ܐܡܪܚ ܠܗ ܐܚܢܝ، ܓܪܓ ܪܫ، ܡܬܠܢ ܩܠܐ ܕܙܡܪܐ ܗܘܐ ܒܣܝܡܐ ܩܕ ܪܫ ܒܙܡܪܬܐ. ܐܚܟܝ ܐܓܪܬܐ ܡܡܛܝ. So ܓܘܪܒ ܠܝ ܟܬܝܒ ܠܝ ܒܚܕܟܡܐ ܙܡܪ̈ܝܬܐ comedy ܘܩܡ ܡܚܒܝ ܠܗ ܐܢܫ̈ܐ ܘܦܝܫ ܠܝ ܓܘ ܕܗܘ style comedy. ܗܠ ܐܝܓܗ ܕܥܒܪܝ ܓܘ ܝܘܕܥܐ، ܗܘ style ܩܡ ܫܒܩܢ ܠܗ، ܡܫܘܪܐ ܠܝ ܥܒܕܐ ܐܝܟ rap، ܐܝܢܐ ܐܓܪܬܐ ܚܒܪ̈ܢܐ ܒܘܫ ܕܘܙ. ܗܕܟܐ ܗܘܐ ܠܗ ܩܕ ܐܢܐ ܡܨܢ ܟܬܒܢ، ܘܗܠܒܬ ܢܝܫܢ ܕܝܝ ܠܐ ܝܠܗ ܐܢܐ ܩܕ ܗܡܫܐ ܥܒܕܢ ܙܡܪ̈ܝܬܐ، ܐܝܢܐ ܐܬܝܐ ܚܕ ܬܚܡܢܬܐ ܠܒܠܝ ܟܬܒܢ ܠܗ ܘܡܩܪܒܢ ܠܗ ܚܕ ܐܓܪܬܐ ܩܐ ܐܢܫ̈ܐ. ܪܒܐ ܨܦܝܝ ܐܓܪ̈ܝܬܐ ܡܡܛܘܝܐ ܝܘܬ ܥܠ ܫܡܥܢ̈ܐ. ܒܚܫܒܢ ܐܢ ܐܙܠܬ ܒܕܐܗܐ ܐܘܪܚܐ ܠܩܕܡܐ ܘܠܐ ܪܒܐ ܪܒܐ، ܐܝܢܐ ܐܝܡܢ ܗܘܝ ܠܘܟ ܚܕܟܡܐ ܐܓܪ̈ܝܬܐ ܫܦܝܪ̈ܐ، ܐܝܡܢ ܕܐܢܝ ܬܚܡܢܝܬܘܟ ܗܘܝ ܫܦܝܪ̈ܐ ܘܡܡܛܬ ܠܗܘܢ ܥܠ ܫܡܥܢ̈ܐ، ܒܚܫܒܢ ܡܦܠܛܬ ܟܘܬ ܚܕܟܡܐ ܚܕܐ ܙܡܪܬܐ، ܚܕܐ ܐܓܪܬܐ ܕܐܟܝ ܕܦܘܩܕ ܠܘܟ، ܘܡܡܛܬ ܠܗ ܐܓܪܬܘܟ ܥܠ ܫܡܥܢ̈ܐ، ܒܠܟܐ ܕܫܘܚܠܦܐ ܒܬ ܗܘܝ ܓܘ ܐܘܡܬܐ ܕܝܢ، ܣܒܒ ܥܠܝܡ̈ܐ ܕܝܢ ܝܢܐ ܓܘ ܓܠܘܬܐ، ܐܚܢܢ ܟܠܢ ܝܘܚ ܓܘ ܓܠܘܬܐ. ܘܗܝܟ ܠܐ ܝܕܥܚ ܐܕܝܐ ܐܢܝ ܥܠܝܡ̈ܐ ܕܩܕ ܒܩܝܡܐ ܝܢܐ ܡܢ ܒܬܪ ܕܝܢ، ܐܢܝ ܕܐܟܝ ܒܬ ܚܡܝ ܠܗ ܠܫܢܢ، ܚܡܝ ܠܗ ܡܪܕܘܬܢ، ܚܡܝ ܠܗ ܓܢܝܗܝ، ܝܢ ܗܪ ܗܕܟܐ ܒܬ ܬܠܩܝ، ܣܒܒ ܣܗܡܐ ܙܘܕܐ ܒܬܠܩܐ ܝܢܐ، ܪܒܐ ܡܦܫܡܢܬܐ ܝܠܗ. ܘܗܕܟܐ ܐܓܪ̈ܝܬܐ، ܡܐܟ ܕܐܢܝ ܐܓܪ̈ܝܬܐ ܕܝܘܟ، ܟܠܢ ܠܙܡ ܗܘܝ ܠܢ. ܟܘܬ ܚܕ ܦܪܨܘܦܐ ܡܢܝ ܐܝܬܠܗ ܚܝܠܐ ܘܡܢܝ ܐܝܬܠܗ ܚܕ، ܗܕܟܐ ܦܘܠܚܢܐ ܝܘܕܥܝܐ، ܝܢ ܝܠܗ ܙܡܪܐ، ܝܢ ܝܠܗ ܡܚܘܪܐ، ܝܢ ܝܠܗ ܨܝܪܐ، ܐܘܦ ܨܝܪܐ ܡܨܐ ܡܡܛܝ ܠܗ ܐܓܪܬܗ ܒܝܕ ܨܘܪܬܐ، ܒܝܕ ܠܘܚܐ ܕܩܕ ܐܝܬܠܗ. ܠܝܬ ܦܪܫܘܢܝܐ ܒܡܘܕܝ ܐܘܪܚܐ. ܐܚܟܝ ܟܘܬ ܚܕ ܡܢܢ ܐܓܪܬܐ ܡܡܛܚ ܠܗ ܒܚܫܒܢ. ܒܣܝܡܐ ܪܒܐ ܥܙܝܙܐ، ܐܝܢܐ ܐܕܝܐ ܒܚܫܒܢ ܐܬܐ ܠܗ ܡܢܕܪܫ ܥܕܢܐ، ܣܘܪܐ ܝܘܚ. ܡܢܕܪܫ ܐܬܐ ܠܗ ܥܕܢܐ ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܫܡܥܚ ܠܗ ܚܕ ܡܢ ܕܐܢܝ ܐܓܪ̈ܝܬܘܟ، ܘܕܥܪܚ ܥܠ ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ. ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ. ܕܘܓܠܐ ܐܢܫܐ ܚܬܢܐ، ܐܢܫܐ ܣܪܝܐ ܚܫܒܬ ܕܐܢܐ، ܟܠ ܚܕ ܫܘܦܐ ܬܒܪܐ ܐܠܝ ܡܪܐ ܒܘܫ ܚܪܒܐ ܡܣܛܢܐ، ܟܠ ܚܕ ܚܒܪܐ ܩܡ ܡܪܫܬ ܠܗ ܪܚܩ ܡܢܝ ܩܡ ܐܡܪܬ ܠܗ ܡܪܝܐ ܡܪܝܐ ܡܪܝܐ، ܐܗܐ ܒܪܘܢܐ ܒܪܝܐ ܡܪܝܐ. ܡܠܘܟ ܡܢܝ ܡܠܝ ܡܢܘܟ ܬܘܟܠܢܬܘܟ ܫܡܝܥ ܕܐܡܪܢܘܟ ܗܝܒܝ ܕܝܝ ܠܐ ܬܘܪܬ ܠܗ ܢܝܫܢ ܕܝܝ ܠܐ ܡܟܠܬ ܠܗ ܝܘܡܐ ܚܕܬܐ ܐܕܝܘܡ ܫܪܢ ܩܡ ܟܠ ܐܢܫܐ ܐܢܐ ܒܩܠܢ ܚܘܠܡܝ ܐܢܐ ܠܐ ܫܒܩܢܗ ܘܩܘܠܐ ܕܓܢܝ ܡܬܡܝ ܡܢܗ. ܪܒܐ ܫܡܥ ܠܝ ܥܠ ܚܒܛܢ̈ܐ ܚܫܘ ܠܝ ܒܣܢܕܝ ܠܝ ܚܒܪ̈ܢܐ ܦܘܛܠܐ ܟܠ ܚܕ ܒܝܗ ܓܢܗ ܘܕܪܐ ܠܗ ܒܬܪܝ ܐܢ ܚܒܪ̈ܢܐ. ܕܘܓܠܐ ܐܢܫܐ ܚܬܢܐ، ܐܢܫܐ ܣܪܝܐ ܚܫܒܬ ܕܐܢܐ، ܟܠ ܚܕ ܫܘܦܐ ܬܒܪܐ ܐܠܝ ܘܡܪܐ ܒܘܫ ܚܪܒܐ ܡܣܛܢܐ. ܐܬܐ ܠܗ ܥܕܢܐ ܙܪܩ ܠܗ ܫܡܫܝ ܡܢ ܕܫܢܬܐ ܩܡ ܠܝ ܘܪܫ ܠܝ ܟܠ ܚܕ ܡܢܕܝ ܐܢܐ ܦܪܫ ܠܝ ܟܠ ܚܕ ܚܒܪܐ ܒܐܩܠܝ ܕܫ ܠܝ. ܠܐ ܝܠܗ ܫܡܥܝܐ ܒܩܠܐ ܢܝܚܐ ܘܠܐ ܝܠܗ ܝܕܥܝܐ ܪܒܢ ܣܪܝܚܐ. ܫܘܠܐ ܒܫܘܦܝ ܦܝܫܢ ܕܡܝܟܐ ܚܫܘܠܐ ܒܫܬܩܢ ܐܝܟ ܚܕ ܫܒܝܚܐ. ܟܠ ܚܕ ܡܢܕܝ ܟܢ ܗܘܐ ܫܒܝܩܐ ܒܕܝܪܢ ܐܠܗ ܪܩܐ ܪܝܩܐ. ܫܡܢ ܪܒܐ ܒܟܠ دقيقة ܫܡܥ ܠܝ ܠܐܢܫ̈ܐ ܦܠܛ ܠܝ ܬܠܝܩܐ. ܕܘܓܠܐ ܐܢܫܐ ܚܬܢܐ، ܐܢܫܐ ܣܪܝܐ ܚܫܒܬ ܕܐܢܐ، ܟܠ ܚܕ ܫܘܦܐ ܬܒܪܐ ܐܠܝ ܘܡܪܐ ܒܘܫ ܚܪܒܐ ܡܣܛܢܐ. ܚܪܝܘܬܐ ܕܐܗܐ ܐܓܪܬܐ ܫܡܥ ܠܗ ܡܢܝ ܐܗܐ ܗܡܙܡܬܐ، ܐܝܬܢ ܐܢܫ̈ܐ ܒܬ ܫܡܛܝ ܠܘܟ ܦܠܓܐ ܕܐܘܪܚܐ ܒܬ ܡܟܠܝ ܠܘܟ، ܠܐ ܝܠܗ ܣܢܝܩܬܐ ܡܫܡܥܬ ܠܐܢܫ̈ܐ ܥܒܪܬ ܡܢܗ ܒܟܠ ܕܘܪܫܐ. ܐܚܟܝ ܢܝܫܘܟ ܗܘܬ ܢܛܝܪܐ ܘܠܐ ܝܠܗ ܠܙܡ ܦܝܫܬ ܗܝܪܐ. ܒܩܪ ܡܢܝ ܒܬ ܡܠܦܢܘܟ ܟܠ ܚܕ ܡܢܕܝ ܒܬ ܐܡܪܢܘܟ ܠܝܬܢ ܦܝܫܐ ܫܩܠܬܐ ܘܠܬܐ، ܐܚܟܝ ܣܢܝܬܐ ܫܡܛܬܐ ܘܬܒܪܬܐ. ܕܘܓܠܐ ܐܢܫܐ ܚܬܢܐ، ܟܠ ܚܕ ܫܘܦܐ ܬܒܪܐ ܐܠܝ ܘܡܪܐ ܒܘܫ ܚܪܒܐ ܡܣܛܢܐ. ܒܣܝܡܐ ܥܙܝܙܐ ܩܐ ܕܐܗܐ ܙܡܪܬܐ ܘܩܐ ܕܐܗܐ ܐܓܪܬܐ. ܪܒܐ ܨܦܝܝ ܦܘܩܕ ܠܘܟ ܘܐܡܝܪܘܟ ܩܕ ܟܠܢ ܙܡܪ̈ܝܬܘܟ ܝܢܐ ܐܓܪ̈ܝܬܐ. ܐܢܐ ܣܙܓܘܪܐ ܝܘܢ ܥܡܘܟ، ܒܫܪܪܐ ܝܠܗ ܐܓܪܬܐ. ܒܣܝܡܐ ܪܒܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܦܪ̈ܓܢܢ ܡܘܚܒ̈ܐ، ܥܡܢ ܝܢܐ ܕܐܟܝ ܟܠ ܥܕܢܐ ܡܝܩܪܬܐ ܡܪܝܡ ܘܪܕܐ، ܡܩܪܘܒܚ ܠܫܠܡܢ ܚܘܒܢ ܘܐܝܩܪܢ، ܡܝܩܪܬܐ ܐܘܠܝܐ ܒܢܝܡܝܢܘܐ ܡܢ ܐܬܪܐ ܕܪܘܣܝܐ، ܡܝܩܪܐ ܕܫܬܘ ܐܠܪܝܚܢܝ، ܡܩܪܘܒܚ ܠܫܠܡܢ ܚܘܒܢ ܘܐܝܩܪܢ. ܗܘܝܬܘܢ ܒܣܝܡ̈ܐ ܩܕ ܟܠ ܚܘܪܙܐ ܥܡܢ ܝܬܘܢ ܘܡܚܙܘܝܐ ܝܬܘܢ ܚܘܒܐ. ܗܡ ܗܕܐ ܡܩܪܘܒܚ ܠܫܠܡܢ ܚܘܒܢ ܘܐܝܩܪܢ ܥܠ ܟܠܗ ܦܪ̈ܓܢܢ ܡܘܚܒ̈ܐ ܩܕ ܐܕܝܐ ܝܢܐ ܥܡܢ، ܝܢ ܡܢ ܒܬܪ ܗܕܐ ܚܘܪܙܢ ܒܬ ܚܙܝ ܠܗ، ܠܝܬ ܦܪܫܘܢܝܐ ܡܢܝ ܝܬܘܢ، ܐܝܟܐ ܝܬܘܢ، ܓܘ ܕܐܡ ܐܬܪܐ ܝܬܘܢ، ܐܝܢܐ ܟܠܢܐܝܬ ܝܬܘܢ ܒܢܝ̈ ܐܘܡܬܐ ܕܝܢ ܘܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ. ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionaatoraia.com، ܥܠ channel ܕYouTube ܡܢܕܪܫ ܒܫܡܐ ܕܝܢ، ܥܠ page ܕFacebook ܡܢܕܪܫ ܒܫܡܐ ܕܝܢ، ܘܗܡ ܗܕܐ ܚܘܪܙܐ ܕܗܓܝܢܐ ܐܬܘܪܝܐ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ Live، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܐܕܝܘܡ ܝܠܗ ܐܝܡܢܐ ܗܘܓܐ ܡܢ ܐܬܪܐ ܕܐܒܗ̈ܬܢ. ܡܩܪܘܒܚ ܠܫܠܡܢ ܚܘܒܢ ܘܐܝܩܪܢ ܥܠ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ، ܐܢܝ ܦܝܫܐ ܝܢܐ ܬܡܐ ܘܐܢܝ ܚܡܘܝܐ ܝܢܐ ܐܝܬܘܬܢ، ܚܡܘܝܐ ܝܢܐ ܫܡܢ، ܚܡܘܝܐ ܝܢܐ ܠܫܢܢ، ܘܟܠ ܡܢܕܝ. ܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܥܙܝܙܐ، ܚܕܟܡܐ ܝܘܡܢ̈ܐ ܡܢ ܩܕܡ ܐܕܝܐ ܚܙܐ ܠܝ ܓܘ page ܕFacebook ܡܘܨܠܐ ܠܘܟ ܚܕܐ ܐܓܪܬܐ ܫܪܝܬܐ، ܗܠܒܬ ܒܐܘܪܚܐ ܕvideo، ܘܬܡܐ ܒܐܡܪܐ ܝܘܬ، ܐܢ ܗܡܙܘܡܐ ܝܘܬ ܒܘܬ ܐܢܫܐ ܕܩܕ ܝܠܗ ܣܩܝܕܐ، ܒܘܬ ܚܕ ܒܪܢܫܐ ܩܕ ܝܠܗ ܣܩܝܕܐ، ܘܒܐܡܪܐ ܝܘܬ، ܐܝܡܢ ܪܓܫܬ ܒܓܢܘܟ ܩܕ ܝܘܬ ܣܩܝܕܐ، ܬܚܡܢ ܒܘܬ ܡܢܕܝܢ̈ܐ ܕܨܦܝܝ ܗܘܝܐ ܝܢܐ ܓܘ ܚܝܘܬܘܟ. ܠܐ ܚܘܫ ܪܒܐ ܒܬܪ ܣܩܕܬܘܟ. ܒܐܡܪܐ ܝܘܬ ܬܚܡܢ ܒܘܬ ܐܢܫ̈ܐ ܕܡܚܕܝ ܠܘܟ. ܐܚܢܢ ܝܘܚ ܒܪܝܐ ܩܕ ܙܪܥܚ ܚܘܒܐ. ܐܚܢܢ ܝܘܚ ܒܪܝܐ ܩܕ ܚܕܚ ܘܓܚܟܚ. ܡܘܕܝ ܡܥܒܘܕ ܠܗ ܩܕ ܫܒܩܬ ܗܕܟܐ ܐܓܪ̈ܝܬܐ ܓܘ Facebook، ܩܕ ܡܨܠܬ ܗܕܟܐ ܐܓܪ̈ܝܬܐ؟ ܡܘܕܝ ܝܠܗ ܢܝܫܘܟ؟ ܦܩܘܕ. ܗܠܒܬ ܢܝܫܐ أكيد ܝܠܗ ܗܡܫܐ ܐܢܫ̈ܐ ܗܘܝ ܚܕܝ̈ܐ، ܐܝܢܐ ܐܕܝܘܡ ܝܘܡܐ ܓܢܐ ܒܠܟܐ ܕܪܒܐ ܐܢܫ̈ܐ ܡܬܚܡܘܢܐ ܝܢܐ ܐܝܡܢ ܕܚܫܒܝ ܚܕ ܡܢܕܝ ܨܦܝܝ ܠܐ ܝܠܗ ܗܘܝܐ ܓܘ ܚܝܘܬܝܗܝ، ܝܢ ܫܡܥܝ ܠܗ ܚܕ ܚܒܪܐ ܡܢ ܚܕܟܡܐ ܐܢܫ̈ܐ ܐܚܪ̈ܢܐ ܒܘܬ ܓܢܝܗܝ، ܝܥܢܝ ܐܘܐ ܦܠܢ ܐܡܝܪܗ ܐܢܬ ܗܕܟܐ، ܦܠܢ ܐܢܬ ܗܕܟܐ. ܐܢܐ ܐܢܫ̈ܐ ܠܐܟܐ ܝܠܗ ܫܡܛܐ، ܝܠܗ ܩܛܥܐ ܝܠܗ ܗܝܒܝ ܡܢ ܚܝܘܬܐ، ܡܢ ܣܒܒ ܐܢܐ ܚܕ ܒܣܗܡܐ ܕܓܢܝ ܪܒܐ ܫܡܥܢ ܡܢ ܕܐܢܝ ܚܒܪ̈ܢܐ ܩܕܡ ܝܘܕܥܐ، ܡܨܚ ܐܡܪܚ ܩܕܡ ܚܕ 6، 7 ܫܢ̈ܐ، ܐܝܬ ܗܘܐ ܠܝ ܚܕ، ܡܨܚ ܐܡܪܚ ܚܕ ܐܣܩܘܬܐ ܓܘ ܚܝܘܬܝ، ܘܫܟܝܪܐ ܫܡܐ ܕܡܪܝܐ ܡܨܐ ܠܝ ܩܕ ܦܠܛܢ ܡܢ ܕܗܝ ܐܣܩܘܬܐ. ܒܗܝ ܥܕܢܐ ܪܒܐ ܫܡܥܢ ܚܒܪ̈ܢܐ ܠܐ ܒܣܝܡ̈ܐ ܡܢ ܐܢܫ̈ܐ، ܡܢ ܚܒܪ̈ܢܐ، ܡܢ ܐܢܝ ܕܚܫܒܢ ܗܘܐ ܠܗ ܩܘܪܒܐ ܝܠܗ ܐܠܝ، ܫܡܥܢ ܚܒܪ̈ܢܐ ܐܢܝ ܗܡܙܘܡܐ ܐܠܝ ܘܓܘ ܦܬܝ ܚܕܟܡܐ ܐܢܫ̈ܐ ܐܚܪ̈ܢܐ ܗܘܝ ܗܘܘ. ܩܐ ܒܘܬ ܚܛܪ ܗܕܟ ܐܕܝܘܡ ܝܘܡܐ ܐܢܐ ܚܙܝܢ ܐܢܢܩܝܬܐ ܝܠܗ ܩܕ ܐܚܢܢ ܗܡܫܐ ܦܪܝܫܐܝܬ ܐܢ ܐܝܬܠܗ ܡܨܚ ܐܡܪܚ ܚܕܟܡܐ ܡܦܪ̈ܓܢܐ ܝܢ ܚܕܟܡܐ ܡܚܒܢ̈ܐ ܝܢ ܦܪܓܝ ܠܗܘܢ، ܟܐ ܪܓܫܝ ܩܕ ܫܩܠܝ ܚܝܠܐ ܡܢܢ، ܩܕ ܐܚܢܢ ܝܗܒܚ ܠܗܘܢ ܚܝܠܐ ܗܡܫܐ ܩܕ ܚܝܝ. ܡܢ ܣܒܒ ܐܗܐ ܕܘܢܝܐ ܠܐ ܝܠܗ ܕܝܝ ܘܠܐ ܝܠܗ، ܐܘܦ ܐܗܐ ܕܘܢܝܐ ܕܟܠܢ ܝܠܗ. ܐܢܐ ܐܝܬܠܝ ܣܗܡܐ ܓܘ ܕܐܗܐ ܕܘܢܝܐ. So ܐܗܐ ܣܗܡܝ ܓܪܓ ܫܩܠܢ ܠܗ، ܒܣ ܓܪܓ ܢܦܠܢ ܒܬܪ ܕܐܗܐ ܣܗܡܐ ܩܕ ܡܨܢ ܫܩܠܢ ܠܗ ܐܢܐ. ܩܐ ܒܘܬ ܚܛܪ ܗܕܟ ܣܢܝܩܬܐ ܝܠܗ ܕܚܕ ܐܓܪ̈ܝܬܐ ܐܝܟ ܐܢܫ̈ܐ ܫܡܥܝ ܘܚܙܝ، ܟܐ ܗܘܐ ܠܗ ܚܕ ܚܝܠܐ، ܟܐ ܚܕܝ ܡܢܕܪܫ، ܡܢܕܪܫ ܟܐ ܙܪܥܚ ܗܝܒܝ ܓܘ ܕܐܢܝ ܐܢܫ̈ܐ ܩܕ ܓܘܓܝ ܠܩܕܡܐ ܘܠܐ ܟܠܝ، ܣܒܒ ܟܠ ܦܪܨܘܦܐ ܕܝܠܗ ܒܪܝܐ ܓܘ ܕܐܗܐ ܕܘܢܝܐ ܐܝܬܠܗ ܚܕ ܡܢܕܝ ܣܘܕܢܐ ܓܘ ܚܝܘܬܗ. So ܠܐ، ܝܥܢܝ ܓܪܓ لازم ܠܐ ܝܠܗ ܩܕ ܫܒܩ ܠܗ ܐܘܐ ܡܢܕܝ ܘܢܦܠ ܒܬܪ ܬܚܡܢܬܐ ܕܐܢܫ̈ܐ ܘܗܡܙܡܬܐ ܕܐܢܫ̈ܐ. ܬܚܡܢ ܐܝܬ ܐܢܫ̈ܐ ܡܚܒܝ ܠܘܟ، ܐܝܬ ܐܢܫ̈ܐ ܚܡܠܝ ܗܡܙܡܬܘܟ، ܐܝܬ ܐܢܫ̈ܐ ܟܐ ܚܕܝ ܐܝܟ ܕܚܙܝ ܠܘܟ ܐܢܬ ܚܕܝܐ. ܐܢ ܡܢܕܝܢ̈ܐ ܥܒܕܬ ܠܗ ܐܚܪܬܐ ܓܘܫ ܠܩܕܡܐ، ܠܐ ܡܫܡܥܬ ܟܠ ܚܕ ܡܢܕܝ ܕܝܕܥܬ ܝܠܗ ܫܡܛܐ ܐܠܘܟ. ܐܝܢܐ ܐܘܟܝ ܐܢ ܚܕ ܐܬܐ ܐܡܪܘܟ ܚܕ ܡܢܕܝ ܩܕ ܡܠܦ ܠܘܟ، ܐܗܐ ܗܡܙܡܬܐ ܕܝܗ ܓܪܓ ܡܬܒܬ ܠܗ ܥܠ ܪܫܘܟ. ܐܝܢܐ ܐܚܟܝ ܩܐ ܫܡܛܐ ܠܐ ܡܫܡܥܬ، ܓܘܫ ܠܩܕܡܐ. ܒܣܝܡܐ ܥܙܝܙܐ، ܒܣܝܡܐ. ܝܕܥܬ ܓܘ ܦܘܢܝܐ ܕܐܗܐ ܒܘܩܪܐ، ܝܗܒܠ ܠܘܟ ܐܘܦ ܦܘܢܝܐ ܕܗܘ ܒܘܩܪܐ ܕܩܕ ܒܥܝܢ ܝܗܒܢ ܡܢ ܒܬܪ ܗܕܐ. ܒܘܩܪܝ ܝܠܗ، ܟܠ ܒܪܢܫܐ ܓܘ ܚܝܘܬܗ ܐܝܬܠܗ ܓܪܐ. ܘܡܘܕܝ ܝܠܗ ܓܪܐ ܕܐܝܡܢ ܗܘܓܐ؟ ܡܘܕܝ ܝܠܗ ܓܪܝ، ܗܠܒܬ ܓܢܐ ܐܢܐ، ܗܘ ܡܢܕܝ ܕܒܥܝܢ ܐܢܐ ܐܡܪܢ ܠܟ، ܝܥܢܝ ܓܪܝ ܓܘ ܚܝܘܬܐ ܡܘܕܝ ܝܠܗ، ܐܢ ܐܠܗܐ ܗܘܠܗ ܫܒܝܩܐ ܠܝ ܩܕ ܐܢܐ ܓܘܓܢ ܘܗܘܐ ܠܝ ܐܢ ܡܨܝܬܐ ܩܕ ܥܒܕܢ ܠܗܘܢ، ܘܗܘܐ ܠܝ ܦܬܚܐ ܠܝ ܐܘܪܚܐ، ܩܕ ܡܨܢ ܥܒܕܢ ܐܗܐ ܡܢܕܝ. So ܓܪܓ ܗܘܢ ܝܠܗ، ܓܪܓ ܐܢܐ ܐܓܪܬܐ ܕܝܠܗ ܡܛܝܬܐ ܐܠܗ ܩܐܠܝ ܩܕ ܡܡܛܢܗ ܩܐ ܐܢܫ̈ܐ. ܓܪܓ ܗܘܢ ܝܠܗ ܓܪܓ ܚܡܢܗ ܐܗܐ ܡܢܕܝ، ܝܥܢܝ ܠܐ ܕܪܢܗ ܒܪܢܬܝ. ܓܪܓ ܗܘܢ ܝܠܗ ܩܕ ܡܨܢ ܐܢܐ ܫܒܩܢ، ܒܠܟܐ ܬܪܝ ܐܢܫ̈ܐ ܡܫܚܠܦܝ ܚܝܠܝܗܝ ܓܘ ܚܝܘܬܐ، ܦܝܫܝ ܒܘܫ ܨܦܝܝ، ܐܢܐ ܐܗܐ ܝܠܗ. ܐܢ ܚܕ ܦܪܨܘܦܐ ܥܒܕܢ ܠܗ ܝܢ ܬܪܝ ܦܪ̈ܨܘܦܐ، ܐܢܐ ܓܪܓ ܥܒܕ ܠܝ ܓܘ ܚܝܘܬܐ، ܡܣܒܒ ܐܢܐ ܒܠܟܐ ܐܬܝܢ ܗܘܐ ܓܘ ܕܐܗܐ ܚܝܘܬܐ ܩܕ ܢܝܫܐ ܕܝܝ ܗܘܐ ܐܘܐ ܡܢܕܝ. ܡܨܐ ܠܝ ܥܒܕ ܠܝ ܚܕ ܡܢܕܝ ܙܥܘܪܐ. ܥܒܕ ܠܝ ܗܝܒܝ ܟܠ ܚܒܪ̈ܘܬܝ، ܝܥܢܝ ܟܠ ܦܪܝܫܐܝܬ، ܓܢܐ ܦܪܝܫܐܝܬ، ܐܢ ܕܝܠܗ ܐܡܢ̈ܐ، ܐܢ ܕܝܠܗ ܡܚܘܪ̈ܐ، musician، ܐܢ ܕܡܨܚ ܐܡܪܚ، ܡܨܝ ܦܠܛܝ ܠܒܝܡܐ، ܝܥܢܝ ܡܨܝ ܦܠܛܝ ܠsocial media، ܡܨܝ ܐܝܬ ܠܗ ܡܚܒܢ̈ܐ. ܐܢܝ ܐܢܫ̈ܐ ܗܡܫܐ ܣܢܝܩܬܐ ܝܠܗ ܩܕ ܫܡܥܚ ܐܓܪ̈ܝܬܐ ܡܢܝܗܝ ܒܘܬ ܚܝܘܬܐ. ܐܢ ܕܝܠܗ ܡܢ ܦܘܠܚܢܐ، ܐܢ ܕܝܠܗ ܡܢ ܚܒܪ̈ܢܐ، ܐܢ ܕܝܠܗ ܡܢ ܡܩܪܘܚܐ، ܡܨܚ ܐܡܪܚ ܚܕ ܡܢܕܝ music ܙܥܘܪܬܐ، ܐܝܡܢ ܕܐܢܐ ܫܡܥܢܗ ܦܝܫܢ ܪܗܬ، ܐܘܦ ܐܝܐ ܝܠܗ ܗܝܪܬܐ ܩܕ ܗܘ ܩܡ ܫܒܩ ܠܝ ܪܗܬ ܐܝܡܢ ܩܡ ܥܒܕ ܠܝ ܐܝܐ music. So ܟܠܗ ܐܢܐ ܐܝܬ ܠܗ ܓܪܓ ܓܘ ܚܝܘܬܐ، ܩܐ ܒܘܬ ܚܛܪ ܗܕܟ ܐܢܐ ܓܪܓ ܗܘܢ ܝܠܗ ܩܕ ܡܨܢ ܫܒܩܢ ܗܝ ܬܚܡܢܬܐ ܕܗܡܫܐ ܫܡܛܐ ܠܝ ܗܝܒܝ ܕܝܘܟ ܓܘ ܚܝܘܬܐ ܚܕܟܝ ܩܛܢܐ. ܒܣܝܡܐ ܪܒܐ، ܒܣܝܡܐ. ܚܝܬ، ܚܝܬ. ܓܘ ܫܘܪܝܐ ܕܚܘܪܙܐ ܐܡܝܪܝ ܩܕ ܐܢܬ ܝܘܬ ܥܒܘܕܐ ܪܒܐ ܟܫܝܪܐ ܘܝܘܬ ܥܒܘܕܐ ܓܘ ܚܩܠ̈ܐ ܦܪ̈ܝܫܐ. ܘܐܕܝܐ ܒܘܩܪܝ ܝܠܗ ܒܘܬ ܐܘܢܐ ܕܠܡܣܘ، ܝܕܥܢ ܐܘܦ ܝܘܬ ܥܒܘܕܐ ܒܕܐܗܐ ܫܘܠܐ. ܡܨܝܬ ܝܗܒܬ ܠܢ ܡܘܕܥܢܘܬܐ ܒܚܩܬ؟ ܗܠܒܬ ܐܘܢܐ ܕܠܡܣܘ ܝܠܗ ܓܘ ܢܘܗܕܪܐ، ܝܠܗ ܡܨܚ ܐܡܪܚ ܚܕ club، ܘܗܪ ܗܕܟ ܝܠܗ ܚܕ ܐܘܢܐ ܓܡܥܝ ܓܘܗ ܕܝܗ ܐܚܟܝ ܒܢܝ̈ ܐܘܡܬܐ ܕܝܢ، ܘܗܪ ܗܕܟ ܟܠ ܚܡܫܒܫܒܐ ܥܒܕܚ ܡܫܬܘܝܬ̈ܐ ܓܘ ܕܐܗܐ ܐܘܢܐ، ܐܬܝ ܙܡܪ̈ܐ ܙܡܪܝ ܓܘ ܕܐܗܐ ܐܘܢܐ ܐܢ ܕܝܠܗ ܡܢ ܒܕܪ ܝܢ ܡܢ ܐܬܪܐ، ܘܐܗܐ ܐܘܢܐ ܡܨܚ ܐܡܪܚ ܐܢܐ ܝܘܢ ܐܚܟܝ ܡܕܒܪܢܐ ܓܘܗ ܕܝܗ، ܐܝܢܐ ܐܝܢ ܝܠܗ ܬܪܝ ܦܪ̈ܨܘܦܐ، ܘܒܠܟܐ ܕܪܒܐ ܐܢܫ̈ܐ ܠܐ ܝܕܥܝ، ܗܕܝܐ ܒܝܕܥܝ، ܗܠܒܬ ܬܠܬܐ ܦܪ̈ܨܘܦܐ ܝܠܗ ܪܓܒ، ܡܦܩܢܐ ܕܚܘܪܙܐ، ܐܚܘܢܐ ܕܝܝ ܪܡܝ، ܘܐܕܝܘܡ ܝܘܡܐ ܩܡ ܗܘܐ ܠܗ ܚܕ، ܡܨܚ ܐܡܪܚ، ܕܘܢ ܩܕ ܡܨܚ ܐܡܪܚ ܦܠܓܐ ܗܕܟܐ ܘܦܠܓܐ ܗܕܟܐ ܝܠܗ ܙܡܪܐ ܡܘܚܒܐ ܗܕܝܠ ܬܐܘܡܐ. ܐܘܦ ܐܘܢ ܩܡ ܚܕ ܝܪܚܐ، ܡܨܚ ܐܡܪܚ ܗܘ ܘܪܓܒ، ܦܝܫܠܗ ܓܘ ܕܐܗܐ ܐܘܢܐ. ܗܕܝܐ ܐܢܝ ܐܝܐ ܐܘܢܐ ܕܐܢܝ ܬܪܝ ܦܪ̈ܨܘܦܐ ܝܠܗ، ܡܝܩܪܐ ܥܙܝܙܐ ܐܡܢܐ ܗܕܝܠ ܬܐܘܡܐ ܘܪܓܒ ܓܒܪܝܐܝܠ، ܘܐܢܐ ܝܘܢ ܡܕܒܪܢܐ ܓܘ ܕܐܗܐ ܐܘܢܐ، ܘܪܒܐ ܥܕܢܬ̈ܐ ܣܘܕܢ̈ܐ ܝܡܘܪܚ ܓܘ ܕܐܗܐ ܐܘܢܐ ܦܪܝܫܐܝܬ ܐܝܡܢ ܕܐܬܝ ܝܪܚܐ ܕܒܢܝܣܢ̈ܐ ܘܪܫ ܫܢܬܐ ܘܥܐܕܐ ܕܚܘܒܐ، ܡܫܬܘܝܬ̈ܐ ܪܒܐ ܣܘܕܢ̈ܐ ܥܒܕܚ. ܚܝܬ، ܚܝܬ، ܒܣܝܡܐ ܪܒܐ. ܗܡܘܢܐ ܝܘܢ ܩܕ ܒܬ ܗܘܝ ܠܘܟܘܢ ܚܘܪܙܐ ܦܪܝܫܐ، ܡܫܬܘܝܬ̈ܐ ܦܪܝܫܐ، ܘܐܗܐ ܐܘܢܐ ܕܠܡܣܘ ܐܙܠ ܠܩܕܡܐ ܓܘ ܚܘܪܙܐ ܫܦܝܪܐ ܘܦܐܫ ܝܕܝܥܐ ܘܗܡܫܐ ܗܘܐ ܡܘܢܬܝܐ ܘܐܚܬܘܢ ܝܬܘܢ ܬܡܐ ܐܚܪܢܐ، ܝܬܘܢ ܓܘ ܐܬܪܐ، ܝܬܘܢ ܟܠܘܟܘܢ ܡܘܕܠܐ، ܒܠܟܐ ܕܠܐ ܝܬܘܢ ܚܕܟܐ ܪܒܐ ܕܐܟܝ ܕܝܬܘܢ ܗܘܐ ܚܕ 30 ܫܢ̈ܐ ܡܢ ܩܕܡ ܐܕܝܐ، ܐܝܢܐ ܡܢܕܪܫ ܝܬܘܢ، ܘܐܚܬܘܢ ܡܨܝܬܘܢ ܪܒܐ ܡܢܕܝܢ̈ܐ ܥܒܕܝܬܘܢ ܒܣܒܒ ܝܬܘܢ ܟܠܘܟܘܢ ܡܘܕܠܐ ܘܝܬܘܢ ܚܕ ܕܘܟܬܐ، ܠܐ ܡܐܟ ܕܝܢ ܩܕ ܒܘܪܒܙܐ ܝܘܚ ܘܟܠ ܚܕ ܓܘ ܚܕ ܐܬܪܐ، ܟܠ ܚܕ ܓܘ ܚܕ ܩܘܢܓܝܬܐ ܕܕܘܢܝܐ ܘܪܒܐ ܪܚܩܐ ܥܡ ܐܘܕܠܐ. ܘܐܕܝܐ ܐܚܢܢ ܠܐܟܐ ܓܘ ܐܬܪܐ ܕܪܘܣܝܐ، ܝܕܥܬ ܕܐܬܪܐ ܪܒܐ ܓܘܪܐ ܝܠܗ ܘܐܚܢܢ ܒܘܪܒܙܐ ܝܘܚ ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ ܘܪܒܐ ܪܚܩܐ ܡܢ ܐܘܕܠܐ. ܘܐܚܟܝ ܚܙܚ ܐܘܕܠܐ ܐܝܡܢ ܗܘܝܐ ܝܢܐ ܚܠܘܠܢ̈ܐ، ܝܢ ܗܘܝܐ ܝܢܐ ܚܘܪܙܐ ܫܢܬܐ ܚܕܐ. ܐܕܝܐ ܒܕܐܗܐ ܟܘܪܘܢܐ، ܟܠ ܡܢܕܝ ܟܠܝܐ ܝܠܗ ܘܚܝܘܬܐ ܟܠܝܬܐ ܝܠܗ، ܘܐܚܪܢܐ ܠܐ ܝܘܚ ܒܚܙܝܐ ܕܐܘܕܠܐ، ܠܐ ܝܢܐ ܗܘܝܐ ܟܦܫܝܬ̈ܐ، ܘܐܝܕܬܢ ܝܣܝܪ̈ܐ ܘܠܐ ܝܘܚ ܡܨܝܐ ܚܕ ܡܢܕܝ ܥܒܕܚ. ܪܒܐ ܐܢܢܩܝܬܐ ܝܠܗ ܩܕ ܗܕܟܐ ܐܚܬܘܢ ܡܨܝܬܘܟܘܢ ܒܘܫ ܪܒܐ ܝܢܐ. ܓܘ ܐܪܡܢܝܐ ܓܘ ܡܬܘܬ̈ܐ ܕܝܢ ܡܨܝܬ̈ܐ ܒܘܫ ܪܒܐ ܝܢܐ، ܡܣܒܒ ܐܢܝ ܝܢܐ ܟܠܗ ܡܘܕܠܐ. ܐܝܢܐ ܓܘ ܚܕܐ ܡܬܐ ܟܠܗ ܡܘܕܠܐ ܝܢܐ، ܓܘ ܕܗܝ ܐܚܪܬܐ ܟܠܗ ܡܘܕܠܐ ܝܢܐ، ܘܒܘܫ ܪܒܐ ܡܨܝܬܐ ܐܝܬܠܗܘܢ ܩܐ ܚܡܝܬܐ ܕܠܫܢܐ ܘܩܐ ܟܠ ܡܢܕܝ. ܚܝܝܬܘܢ ܟܠܘܟܘܢ، ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ. ܣܒܒ ܐܚܢܢ ܓܘ ܓܠܘܬܐ ܠܐ ܡܨܚ ܐܢ ܫܘܠܢ̈ܐ ܥܒܕܚ ܠܗܘܢ ܩܕ ܐܚܬܘܢ ܒܬ ܥܒܕܝܬܘܢ ܠܗܘܢ ܓܘ ܐܬܪܐ. ܚܝܝܬܘܢ. ܘܡܢܬܝܬܐ ܩܬܘܟܘܢ ܩܐ ܟܠ ܫܘܠܢ̈ܐ ܫܦܝܪ̈ܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܐ ܐܝܡܢ ܚܘܐܓܐ ܡܢ ܐܬܪܐ ܕܐܒܗ̈ܬܢ، ܘܒܘܩܪܝ ܝܠܗ، ܓܘ ܫܘܪܝܐ ܕܚܘܪܙܐ ܡܘܕܟܪܘܟ ܫܡܐ ܕܡܝܩܪܐ ܫܡܘܐܝܠ ܒܝܬ ܝܘܢܝܣ. ܫܠܡܢ، ܚܘܒܢ ܘܐܝܩܪܢ ܩܐ ܡܝܩܪܐ ܫܡܘܐܝܠ، ܗܘܝܢ ܠܗ ܪܒܐ ܬܦܩܝܬ̈ܐ ܥܡܗ، ܪܒܐ ܝܗܒܠܬܐ ܘܫܩܠܬܐ ܐܝܬܠܢ، ܘܝܠܗ ܪܒܐ ܥܒܘܕܐ ܟܫܝܪܐ، ܝܠܗ ܐܘܡܢܐ ܟܫܝܪܐ، ܝܠܗ ܡܚܘܪܐ، ܘܐܕܝܐ ܥܒܕܐ ܝܬܘܢ ܫܘܠܐ ܪܒܐ ܫܦܝܪܐ ܥܡ ܡܝܩܪܐ ܫܡܘܐܝܠ. ܡܨܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܢܝ ܦܝܠܡ̈ܐ ܩܕ ܐܕܝܐ ܦܠܚܐ ܝܬܘܢ، ܦܝܠܡܐ ܕܡܠܟܘ، ܘܚܠܩܬܐ ܩܕ ܡܝܩܪܐ ܫܡܘܐܝܠ ܦܠܚܐ ܝܠܗ ܘܒܟܬܒܐ ܝܠܗ، ܒܬ ܗܘܝ ܠܘܟܘܢ ܚܠܩܬܐ ܫܝܫܠܝܬܐ ܒܚܫܒܢ ܐܢ ܠܐ ܝܘܢ ܒܚܠܛܐ ܫܡܐ ܕܐܗܐ ܚܠܩܬܐ. ܦܩܘܕ ܥܙܝܙܐ، ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܫܘܠܐ ܩܕ ܥܒܕܐ ܝܬܘܢ. ܗܠܒܬ ܚܘܒܝ ܘܐܝܩܪܝ ܩܐ ܡܝܩܪܐ ܥܙܝܙܐ ܪܒܝ ܫܡܘܐܝܠ ܒܝܬ ܝܘܢܝܣ. ܫܘܪܝܐ ܬܚܡܢܬܐ ܕܐܝܬ ܗܘܐ ܫܝܫܠܬܐ، ܩܕ ܐܚܢܢ ܒܥܝܚ ܥܒܕܚ ܗܘܐ ܚܕܐ ܫܝܫܠܬܐ، ܒܝܢܬܐ ܩܕܡܝܬܐ ܒܬ ܦܪܣܐ ܗܘܐ، ܐܝܢܐ ܬܚܡܢܬܐ ܕܟܬܒܬܐ ܕܫܝܫܠܬܐ ܠܐ ܝܕܥܚ ܡܢܝ ܡܨܐ ܟܬܒ ܠܢ ܫܝܫܠܬܐ، ܡܢ ܣܒܒ ܠܐ ܝܕܥܢ ܡܢܝ ܟܬܒ ܗܘܐ ܠܢ ܫܝܫܠܬܐ. ܩܐ ܒܘܬ ܚܛܪ ܗܕܟ ܗܘܡܙܡ ܗܘܐ ܠܝ ܡܢ ܡܚܘܪܐ ܥܙܝܙܐ ܡܝܩܪܐ ܪܒܝ ܝܘܣܦ ܡܢܫܐ، ܠܓܘ ܐܘܣܬܪܠܝܐ، ܐܡܝܪܝ ܪܒܝ ܐܢܐ ܬܚܡܢܬܐ ܗܕܟܐ ܘܒܥܝܢ ܗܝܪܬ ܠܝ ܩܕ ܟܬܒܚ ܐܚܢܢ ܚܕܐ ܫܝܫܠܬܐ. ܗܠܒܬ ܪܒܝ ܝܘܣܦ ܐܘܢ ܩܡ ܡܕܥ ܠܝ ܒܘܬ ܪܒܝ ܫܡܘܐܝܠ، ܐܡܝܪܗ ܗܡܙܡ ܡܢ ܫܡܘܐܝܠ، ܐܘܐ ܒܬ ܗܝܪܘܟ ܒܘܫ ܙܘܕܐ ܡܢܝ، ܡܢ ܣܒܒ ܐܘܐ ܫܘܠܐ ܕܝܗ ܐܘܐ ܝܠܗ. ܣܒܒ ܐܢܐ ܩܕ ܕܐܟܝ ܬܦܩ ܠܝ ܡܝܩܪܐ ܥܙܝܙܐ ܫܡܘܐܝܠ ܒܝܬ ܝܘܢܝܣ ܝܗܘܐ ܪܒܝ ܝܘܣܦ. ܩܡ ܐܡܪܢ ܬܚܡܢܬܝ ܩܐ ܪܒܝ ܫܡܘܐܝܠ، ܐܡܝܪܝ ܪܒܝ ܗܕܟܐ ܝܠܗ ܬܚܡܢܬܢ ܩܕ ܥܒܕܚ ܚܕ ܫܘܠܐ ܘܚܕܐ ܫܝܫܠܬܐ. ܐܡܝܪܗ ܩܐܠܝ okay، ܥܒܕܚ ܠܗ ܩܡܘ ܠܐ. ܘܐܚܟܝ ܐܡܝܪܝ ܚܕ ܡܢܕܝ ܙܥܘܪܐ ܩܐܠܗ، ܐܘܐ ܩܡ ܟܬܒ ܠܢ ܚܕܐ ܫܝܫܠܬܐ ܪܒܐ ܚܝܠܢܬܐ، ܚܕ 35 ܚܠܩܝ̈ܬܐ ܦܠܛܐ. ܐܝܢܐ ܒܥܝܐ ܝܠܗ ܪܒܐ ܥܕܢܐ ܘܒܥܝܐ ܝܠܗ ܪܒܐ ܫܘܠܐ ܘܒܥܝܐ ܝܠܗ ܪܒܐ ܟܟܚܐ. ܐܝܢܐ ܥܕܢܐ ܕܐܚܢܢ ܩܡ ܫܕܪܐ ܛܠܝ ܫܝܫܠܬܐ ܘܚܘܩܪܐ ܠܗ ܐܚܢܢ ܫܝܫܠܬܐ، ܗܪ ܒܝܬ ܐܢܐ ܐܬܐ ܠܗ ܚܕܐ ܬܚܡܢܬܐ ܓܘ ܚܝܠܐ ܕܡܝܩܪܐ ܪܒܝ ܫܡܘܐܝܠ. ܐܡܝܪܗ ܐܝܡܢ ܐܝܬ ܚܕܐ ܬܚܡܢܬܐ ܕܚܕ ܦܝܠܡܐ، ܩܡܘ ܠܐ ܝܘܚ ܥܒܕܐ ܚܕ ܦܝܠܡܐ ܫܘܪܝܐ ܘܚܪܬܐ ܒܠܟܐ ܒܝܬ ܫܝܫܠܬܐ. ܘܩܡ ܐܡܪܝ ܬܚܡܢܬܐ ܕܦܝܠܡܐ ܕܡܠܟܘ، ܐܡܝܪܝ ܩܐܠܝ ܪܒܐ ܣܘܕܢܬܐ ܬܚܡܢܬܐ ܝܠܗ، ܘܩܡ ܟܬܒ ܠܗ ܘܩܡ ܝܗܒܠ ܛܠܝ ܦܝܠܡܐ، ܘܐܢܐ ܩܡ ܡܩܪܒܢ ܠܗ، ܝܥܢܝ، ܐܬܪܐ ܕܥܫܬܪ ܩܕ ܐܢ ܡܨܝܐ ܥܒܕܐ ܠܗ ܐܝܢ إنتاج. ܐܡܝܪܗ ܩܐܠܝ okay، ܐܚܢܢ ܒܥܒܕܚ ܠܗ ܐܗܐ ܦܝܠܡܐ، ܘܪܒܐ ܚܕܝ ܠܝ، so ܡܢܕܪܫ ܐܘܦ ܐܟܐ ܗܘܝܐ ܒܣܝܡܬܐ ܪܒܐ ܐܬܪܐ ܕܥܫܬܪ ܩܕ ܟܠܝܐ ܝܠܗ ܗܡܫܐ ܡܢܢ ܕܝܘܚ ܡܩܪܘܒܐ ܐܢܝ ܫܘܠܢ̈ܐ. ܬܚܡܢܬܐ ܓܪܓ ܐܚܢܢ ܫܘܪܝܐ ܫܪܚ ܗܘܐ ܝܪܚܐ ܕ5، ܘܕܒܪ ܝܥܢܝ ܩܡ ܬܪܝ ܝܪ̈ܚܐ، ܓܪܓ ܐܚܢܢ ܡܫܪܚ ܗܘܐ ܒܘܬ ܦܝܠܡܐ، ܐܝܢܐ ܦܘܠܚܢܐ ܕܐܝܬܠܢ ܗܕܝܐ ܠܐ ܡܨܚ ܡܫܪܚ، ܐܝܬܠܝ ܗܝܒܝ ܚܘܬܡܐ ܕܐܗܐ ܫܢܬܐ، ܝܪܚܐ 11 ܝܢ 12، ܐܚܢܢ ܡܫܪܚ ܥܒܕܚ ܠܗ ܦܝܠܡܐ ܘܒܬ ܐܬܐ ܠܐܝܬܘܬܐ، ܘܟܠ ܚܕ ܡܢܕܝ ܕܘܟ ܣܙܓܪܐ، locationܐ ܕܘܟ ܣܙܓܪܐ ܠܗ، ܡܛܠܢܐ ܐܝܬܠܢ، ܗܠܒܬ ܡܛܠܢܐ ܪܫܝܐ ܝܘܢ ܐܢܐ ܘܡܦܩܢܐ ܝܠܗ ܡܝܩܪܐ ܪܓܒ ܓܒܪܝܐܝܠ. ܒܘܫ ܙܘܕܐ ܡܗܡܙܡܚ ܐܚܢܢ ܒܘܬ ܕܐܢܝ ܩܘܪܒܐ ܥܕܢܐ ܒܘܬ ܕܐܗܐ ܦܝܠܡܐ، ܐܝܢܐ ܝܪܚܐ 11 ܡܫܪܚ ܡܓܪܘܫܐ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ، ܘܐܠܗܐ ܡܢܬܐ، ܡܛܝܬܘܢ ܠܢܝܫܘܟܘܢ ܘܟܠܢ ܒܬ ܣܦܪܚ ܚܙܚ ܠܗ ܐܗܐ ܦܝܠܡ. ܘܗܠ ܐܕܝܐ، ܝܕܥܢ ܗܘܐ ܠܘܟ ܐܚܟܝ ܕܐܟܝ ܝܗܘܕܥܝܐ، ܚܕܟܡܐ ܝܘܡܢ̈ܐ ܩܕܡ ܐܕܝܐ ܝܕܥ ܠܝ ܩܕ ܝܘܬ ܒܙܡܪܐ ܘܝܘܬ ܒܟܬܒܐ ܚܒܪ̈ܢܐ ܕܙܡܪ̈ܝܬܘܟ، ܘܚܕܟܡܐ ܝܘܡܢ̈ܐ ܩܕܡ ܐܕܝܐ ܝܕܥ ܠܝ ܩܕ ܐܘܦ ܝܘܬ ܛܠܢܐ ܕܦܝܠܡܐ. ܘܡܢܬܐ ܕܐܘܦ ܓܘ ܕܐܗܐ ܫܘܠܐ، ܡܣܒܒ ܝܘܬ ܪܒܐ ܥܒܘܕܐ، ܝܘܬ ܪܒܐ ܟܫܝܪܐ، ܘܗܡܘܢܐ ܝܘܢ ܒܬ ܡܢܬܬ ܘܦܝܫܬ ܝܕܝܥܐ ܐܘܦ ܕܐܟܝ ܛܠܢܐ، ܘܠܐ، ܐܗܐ ܒܬ ܗܘܐ ܦܝܠܡ ܩܕܡܝܐ، ܐܝܢܐ ܠܐ ܗܘܐ ܐܚܪܝܐ. ܚܘܫܒܐ ܕܝܝ، ܡܣܒܒ ܕܐܟܝ ܕܐܡܪܝ ܝܘܬ ܪܒܐ ܟܫܝܪܐ ܘܝܘܬ ܪܒܐ ܥܒܘܕܐ. ܡܘܕܝ ܡܨܬ ܐܡܪܬ ܠܝ ܒܘܬ ܛܠܢܐ ܪܫܝܐ ܕܦܝܠܡܐ ܕܣܘܪܝܐ، ܗܠܒܬ ܥܪܒܝܐ ܠܐ ܝܠܗ ܒܢܝ̈ ܐܘܡܬܐ ܕܝܢ، ܗܢܝ ܫܗܝܢ. ܚܙܐ ܠܝ ܬܦܝܩܐ ܝܘܬ ܥܡܗ ܘܡܘܨܠܝܐ ܝܘܬ ܐܝܐ ܬܦܩܬܐ ܓܘ page ܕܓܢܘܟ. ܗܠܒܬ ܐܢܐ ܒܠܫܢܐ ܥܪܒܝܐ ܚܕ ܡܢܕܝ ܠܐ ܦܪܡܝܢ، ܐܝܢܐ ܐܚܟܝ ܦܘܪܡܝ ܠܝ ܩܕ ܐܗܐ ܬܦܩܬܐ ܝܠܗ ܪܒܐ ܐܢܢܩܝܬܐ. ܡܨܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܬܦܩܬܐ ܥܡ ܛܠܢܐ ܕܦܝܠܡ؟ ܗܠܒܬ، ܗܐ ܢܝܫܢ ܝܠܗ ܚܕ، ܡܨܢ ܛܠܢܐ، ܚܕ مدير إنتاج ܐܡܪܝ ܠܗ، ܩܐ 60 ܫܢ̈ܐ ܓܘ ܣܘܪܝܐ. ܗܠܒܬ ܐܬܝܐ ܗܘܐ ܠܐܪܒܝܠ ܥܢܟܒܐ، ܚܫܠܢ ܬܦܩܠܢ ܒܝܗ ܩܐ ܡܬܚܐ ܕܚܕ ܫܒܬܐ، ܡܘܝܕܠܚ ܗܘܐ. ܪܒܐ ܡܢܕܝܢ̈ܐ ܗܘܡܙܡ ܠܝ، ܪܒܐ ܡܢܕܝܢ̈ܐ ܩܡ ܡܠܦ ܠܝ ܐܢܐ، ܕܐܟܝ ܛܠܢܐ ܡܘܕܝ ܝܠܗ ܣܢܝܩܐ ܩܕ ܦܐܫ ܡܛܠܢܐ. ܪܒܐ ܡܢܕܝܢ̈ܐ ܠܦ ܠܝ ܡܢܗ ܕܝܗ، ܘܪܒܐ ܚܕܐ ܠܝ ܬܦܩܬܝ ܡܢ ܗܢܝ ܫܗܝܢ. ܘܐܝܬܢ ܚܕ ܡܢܕܝ ܒܠܟܐ ܕܐܘܦ ܐܘܢ ܠܐ ܒܥܝܚ ܗܡܙܡܚ ܒܣ ܒܗܘܐ ܚܕ ܦܘܠܚܢܐ ܒܝܠܝ ܘܒܝܠ ܪܒܝ ܗܢܝ ܫܗܝܢ. ܐܝܢܐ ܠܐ ܒܥܝܢ ܗܡܙܡܢ ܪܒܐ ܒܘܬ ܕܐܢ ܦܘܠܚܢܐ ܣܒܒ ܦܝܫܠܗ ܪܒܐ ܡܢܕܝܢ̈ܐ ܒܥܒܕܚ، ܐܝܢܐ ܐܝܬ ܗܝ ܒܗܘܐ ܚܕ ܫܘܠܐ ܪܒܐ ܓܘܪܐ ܐܘܦ ܡܢ ܪܒܝ ܗܢܝ ܫܗܝܢ. ܐܝܢܐ ܒܚܪܬܐ ܐܢ ܗܘܐ ܠܗ ܡܨܠܚ ܚܕ ܡܢܕܝ ܒܘܬ ܕܗܘ ܫܘܠܐ. ܚܝܬ، ܚܝܬ، ܒܣܝܡܐ ܪܒܐ، ܒܣܝܡܐ. ܐܝܡܢ، ܐܗܐ ܒܘܩܪܐ ܠܐ ܝܘܢ ܒܝܕܥܝܐ ܐܣܩܐ ܒܬ ܗܘܐ ܩܬܘܟ ܝܢ ܠܐ، ܐܝܢܐ ܒܥܝܢ ܥܒܕܢ. ܡܨܬ ܒܬܠܬܐ ܚܒܪ̈ܢܐ، ܐܚܟܝ ܬܠܬܐ ܚܒܪ̈ܢܐ، ܐܡܪܬ ܐܝܡܢ ܚܘܐܓܐ ܡܢܝ ܝܠܗ؟ ܬܠܬܐ ܚܒܪ̈ܢܐ ܐܡܪܢ ܐܝܡܢ ܚܘܐܓܐ ܡܢܝ ܝܠܗ؟ ܗܐ، ܐܚܟܝ ܒܬܠܬܐ ܚܒܪ̈ܢܐ. ܐܝܬ ܠܝ ܗܝܒܝ، ܐܝܬ ܠܝ ܗܝܒܝ، ܝܥܢܝ ܐܝܬ ܠܝ ܗܝܒܝ ܟܘܝܐ ܚܕ. ܒܘܬ ܓܢܝ ܒܥܝܬ، ܝܥܢܝ ܠܐ ܡܘ ܒܥܝܬ. ܗܐ، ܓܢܘܟ ܡܢܝ ܝܘܬ، ܐܝܡܢ ܝܠܗ. ܚܕ، ܬܪܝ ܘܬܠܬܐ، ܬܠܬܐ ܚܒܪ̈ܢܐ، ܡܢܝ؟ ܐܚܘܢܐ ܙܥܘܪܐ ܩܐ ܟܠܘܟܘܢ. ܒܣܝܡܐ ܥܙܝܙܐ، ܒܣܝܡܐ، ܒܣܝܡܐ، ܚܝܬ، ܚܝܬ. ܡܢ ܩܕܡ ܥܕܢܐ، ܟܡܐ ܝܘܡܢ̈ܐ ܡܢ ܩܕܡ ܐܕܝܐ، ܐܝܡܢ ܗܡܙܘܡܚ ܗܘܐ ܒܘܬ ܕܐܗܐ ܚܘܪܙܢ، ܐܝܡܢ ܗܕܘܪܘܢ ܗܘܐ ܚܘܪܙܐ، ܩܐ ܐܝܡܢ ܐܡܪܝ، ܐܢܐ ܒܘܩܪܝ ܠܐ ܐܡܪܢ ܩܬܘܟ ܩܕ ܠܐ ܬܚܡܢܬ ܥܠܝܗܝ. ܣܒܒ ܐܝܡܢ ܐܢܫܐ ܠܐ ܝܠܗ ܬܚܡܘܢܐ ܥܠ ܦܘܢܝܐ ܕܒܘܩܪܐ، ܡܢ ܥܘܡܩܐ ܕܠܒܗ ܦܠܛܢܐ ܘܒܘܫ ܨܦܝܝ ܦܘܢܝܐ ܝܗܒܠ ܟܡܐ ܕܐܝܡܢ ܬܚܡܘܢܐ ܝܠܗ. ܚܝܬ ܥܙܝܙܐ، ܘܗܘܝܬ ܒܣܝܡܐ، ܚܝܬ. ܚܕ ܣܥܬ ܐܚܢܢ ܝܘܚ ܓܘ ܚܘܪܙܐ، ܒܣܝܡܐ ܥܙܝܙܐ. ܘܗܕܟܐ ܐܢ ܐܙܠܚ ܒܬܪ ܗܡܙܡܬܢ ܗܪ ܒܘܫ ܪܒܐ ܒܬ ܗܘܝ ܠܢ ܒܘܩܪ̈ܐ ܘܒܘܫ ܪܒܐ ܡܨܚ ܗܡܙܡܚ. ܐܝܢܐ ܒܬ ܡܣܩܕܚ ܠܗܘܢ ܗܝ ܥܕܢܐ ܚܙܝܢ̈ܢ، ܣܒܒ ܡܢ ܚܕ ܣܥܬ ܙܘܕܐ ܕܡܓܕ ܒܬ ܡܣܩܕܚ ܠܗܘܢ. ܒܚܫܒܢ ܡܛܐ ܠܢ ܥܠ ܚܘܬܡܐ ܕܚܘܪܙܢ، ܐܝܢܐ ܗܡܘܢܐ ܝܘܢ ܐܗܐ ܠܐ ܝܠܗ ܚܘܪܙܐ ܐܚܪܝܐ، ܡܢܕܪܫ ܒܬ ܗܘܝ ܠܢ ܬܦܩܝܬ̈ܐ، ܘܒܠܟܐ ܕܒܘܫ ܪܒܐ ܡܢܕܝܢ̈ܐ ܡܨܚ ܥܒܕܚ، ܒܘܫ ܪܒܐ ܡܢܕܝ ܫܦܝܪܐ ܥܒܕܚ ܥܠ ܐܝܩܪܐ ܕܠܫܢܢ، ܥܠ ܐܝܩܪܐ ܕܐܘܡܢܘܬܢ ܘܟܠ ܡܢܕܝ. ܐܝܢܐ ܐܕܝܐ ܓܘ ܚܘܬܡܐ ܕܚܘܪܙܢ، ܐܓܪܬܐ ܐܚܪܝܬܐ ܕܐܝܡܢ ܚܘܐܓܐ ܓܘ ܕܐܗܐ ܚܘܪܙܐ ܩܐ ܐܘܡܬܐ ܐܬܘܪܝܬܐ، ܦܩܘܕ. ܗܠܒܬ ܒܐܡܪܢ ܚܕܐ ܐܓܪܬܐ ܣܗܡܐ ܙܘܕܐ ܟܐ ܐܡܪܝ ܠܗ، ܐܝܢܐ ܬܠܬܐ ܪܘܒܥܐ ܠܐ ܥܒܕܝ ܠܗ. ܐܗܐ ܐܓܪܬܐ ܕܐܡܪܢ ܗܕܝܐ ܐܢܝ ܐܡܬܢܝ، ܐܚܢܢ ܗܡܫܐ ܒܥܝܚ ܗܘܐ ܚܘܒܐ ܘܐܚܢܢ ܗܡܫܐ ܒܥܝܚ ܗܘܐ ܠܢ ܐܬܪܐ ܘܐܚܢܢ ܗܡܫܐ ܓܪܓ ܗܘܚ ܚܘܒܢ̈ܐ ܘܐܚܢܢ ܓܪܓ، ܗܠܒܬ ܐܝܐ ܐܓܪܬܐ ܕܣܗܡܐ ܙܘܕܐ ܐܢ ܕܦܠܛܝ ܓܘ ܬܦܩܬܐ، ܚܘܒܝ ܘܐܝܩܪܝ ܩܐܠܗ، ܐܝܢܐ ܬܠܬܐ ܪܘܒܥܐ ܠܐ ܥܒܕܝ ܠܗ ܗܘ ܡܢܕܝ. ܠܐ ܬܠܬܐ ܪܘܒܥܐ، ܫܠܐ ܐܡܪܚ ܚܕ ܪܘܒܥܐ، ܩܕ ܠܐ ܐܡܪܚ ܪܒܐ ܝܠܗ. ܗܠܒܬ، ܐܢ ܠܐ ܟܠ ܚܕ ܐܢܫܐ ܕܦܠܛ ܓܘ ܬܦܩܬܐ ܗܡܙܡ ܗܕܟܐ، ܐܝܢܐ ܟܐ ܐܡܪ ܡܢܕܝܢ̈ܐ ܩܕ ܗܘ ܚܫܒ ܐܢܫ̈ܐ ܗܕܟܐ ܟܐ ܒܥܝ. ܐܝܢܐ ܓܪܓ ܐܓܪܬܐ ܕܡܡܛܢ ܐܢܐ ܩܐ ܡܦܪܓܢ̈ܐ، ܛܠܒܢ ܐܢ ܦܘܠܚܢܐ ܕܐܚܢܢ ܕܝܘܚ ܥܒܕܐ ܠܗ ܗܘܝ ܡܠܘܒܝܟܘܢ، ܛܠܒܢ ܐܢܐ ܩܕ ܡܨܢ ܦܪܝܫܐܝܬ ܒܫܡܐ ܕكادر ܕܚܘܐܓܐ شو، ܒܫܡܐ ܕܓܘܢܩ̈ܐ ܕܝܠܗ ܠܐܟܐ ܓܘ ܢܘܗܕܪܐ ܩܕ ܡܨܚ ܡܚܙܚ ܐܚܢܢ ܡܘ ܐܝܬܠܢ، ܡܘ ܡܨܚ ܥܒܕܚ ܠܘܟܘܢ. ܐܓܪܬܐ ܐܚܪܝܬܐ، ܗܡܫܐ ܐܡܪܢ، ܐܝܡܢ ܕܚܙܬ ܚܕ ܫܘܠܐ ܘܐܝܡܢ ܕܫܡܥܬ ܚܕ ܙܡܪܬܐ ܒܝܢܬܐ ܩܕܡܝܬܐ ܘܐܝܡܢ ܕܚܙܬ ܚܕ ܦܝܠܡܐ ܒܝܢܬܐ ܩܕܡܝܬܐ ܘܟܠ ܡܢܕܝ ܕܚܙܬ ܠܗ ܒܝܢܬܐ ܩܕܡܝܬܐ، ܐܝܬ ܠܝ ܗܝܒܝ ܗܝ ܥܕܢܐ ܠܐ ܝܗܒܬ ܦܘܢܝܐ ܘܠܐ ܫܡܥܬ ܠܐܢܫ̈ܐ ܘܚܪܬܐ ܝܗܒܬ ܦܘܢܝܐ. ܚܙܝ ܠܗ ܡܢܕܝ، ܐܢܬ ܚܙܝ ܪܥܝܢܘܟ ܡܘ ܝܠܗ ܒܘܬ ܕܗܘ ܡܢܕܝ ܘܗܪ ܪܥܝܢܐ ܕܓܢܘܟ، ܠܐ ܗܪ ܪܥܝܢܐ ܕܒܥܝ ܐܢܫ̈ܐ ܝܗܒܬ ܠܗ. ܡܢ ܣܒܒ ܐܝܬܢ ܫܘܠܢ̈ܐ ܐܚܢܢ ܥܒܕܚ ܠܗܘܢ، ܐܝ ܡܚܙܘܚ ܠܗܘܢ ܩܐ ܐܢܫ̈ܐ. ܐܝܢܐ ܗܘ ܒܝܟܬ ܘܚܝܬ، ܒܣ ܐܘ ܕܝܠܗ ܓܘ ܕܝܗ ܒܐܡܪ ܩܐ ܕܝܗ ܠܐ ܟܬܒܬ ܚܝܬ. ܐܢܫܐ ܐܘܐ ܡܢܝ ܝܠܗ؟ ܠܐ ܡܓܘܒ، ܝܥܢܝ ܠܐ ܝܗܒܠ ܦܘܢܝܐ، ܠܐ ܟܬܒ، ܠܐ ܗܘ ܫܘܠܘܟ ܠܐ ܝܠܗ ܨܦܝܝ. ܐܓܪܬܝ ܐܝܢܝ ܝܠܗ ܗܠ ܪܥܝܢܐ ܕܓܢܘܟ ܟܠ ܦܘܠܚܢܐ، ܫܩܘܠ ܐܢܬ، ܐܝܟ ܕܐܡܪܬ، ܬܚܡܢܬܐ ܕܐܝܬܠܘܟ ܐܢܬ ܥܒܕ ܠܗ ܐܝܢ، ܠܐ ܫܒܩܬ ܐܢܫ̈ܐ ܥܒܪܝ ܘܡܚܪܒܝ ܠܗܘܢ ܚܝܠܘܟ ܘܡܫܚܠܦܝ ܠܗ ܪܥܝܢܘܟ. ܐܓܪܬܝ ܐܝܐ ܝܠܗ، ܗܡܫܐ ܪܥܝܢܐ ܕܓܢܘܟܘܢ ܝܗܒܝܬܘܢ، ܘܠܐ ܢܫܝܬܘܢ ܐܢܬ ܐܝܬܠܘܟ ܓܪܐ ܓܘ ܕܐܗܐ ܚܝܘܬܐ. ܒܣܝܡܐ ܥܙܝܙܐ، ܒܣܝܡܐ. ܕܡܓܕ ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܚܘܪܙܐ ܕܩܕ ܐܕܝܘܡ ܐܬܐ ܠܗ ܥܠ ܐܝܬܘܬܐ، ܩܕ ܗܘܐ ܠܘܟ ܥܡܢ، ܡܘܬܝ ܠܘܟ ܥܕܢܐ، ܐܝܬܠܝ ܐܝܩܪܐ، ܘܗܘܝܬ ܪܒܐ ܒܣܝܡܐ. ܛܥܢܢܬܐ ܕܡܢܬܐ ܝܘܢ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܗ ܕܗܓܝܢܐ ܐܬܘܪܝܐ. ܒܚܫܒܢ ܡܛܝ ܠܢ ܥܠ ܚܘܬܡܐ ܕܚܘܪܙܢ، ܘܟܠܗ ܦܪ̈ܓܢܢ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܩܕ ܥܡܢ ܝܬܘܢ، ܒܚܙܝܢ ܝܬܘܢ، ܒܣܢܕܢ ܝܬܘܢ، ܒܟܬܒܐ ܝܬܘܢ ܐܓܪ̈ܝܬܐ ܘܦܚܠܝܬܘܢ ܠܢ ܩܕ ܠܐ ܝܘܚ ܡܡܛܘܝܐ ܟܠ ܚܙܚ ܠܗܘܢ. ܡܢ ܒܬܪ ܗܕܐ ܟܠܗ ܒܬ ܩܪܚ ܠܗܘܢ ܘܒܬ ܓܘܒܚ ܠܗܘܢ. ܗܘܝܬܘܢ ܒܣܝܡ̈ܐ ܟܠ ܚܕ ܡܢܘܟܘܢ. ܐܝܢܐ ܐܕܝܐ ܡܛܝ ܠܢ ܥܠ ܚܘܬܡܐ ܕܚܘܪܙܐ. ܫܒܩܢ ܩܐ ܟܠܘܟܘܢ ܒܫܝܢܐ، ܫܒܩܢ ܒܫܝܢܐ ܩܐ ܐܪܚܢ ܝܩܝܪܐ، ܘܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܝܐ ܝܢܐ. ܡܢ ܓܒܐ ܕܓܢܝ ܐܕܝܐ ܦܘܫܘܢ ܒܫܠܡܐ ܘܫܒܩܢܘܟܘܢ ܥܡ ܙܡܪܬܐ ܐܚܪܝܬܐ ܕܓܘ ܚܘܪܙܐ ܕܐܕܝܘܡ، ܙܡܪܬܐ ܕܥܙܝܙܐ ܐܝܡܢ. ܚܬܡܚ ܠܗ ܚܘܪܙܢ ܒܙܡܪܬܐ. ܡܢܝ ܦܘܫܘܢ ܒܫܠܡܐ. ܗܠܒܬ ܓܢܐ ܒܣ ܕܠܐ ܡܢܫܢ ܦܩܕ ܥܙܝܙܐ. ܦܩܕ. ܚܘܬܡܐ، ܩܕܡ ܐܙܠܚ ܠܙܡܪܬܐ، ܒܥܝܢ ܐܘܦ ܐܢܐ ܐܡܪܢ ܩܬܟܝ، ܚܝܐ ܓܢܟܝ، ܘܛܠܒܢ ܡܢܬܝܬܐ ܩܐܠܟܝ ܘܩܐ ܕܐܗܐ ܚܘܪܙܐ، ܘܐܝܬܠܝ ܗܝܒܝ ܗܡܫܐ ܗܘܝܬ ܠܩܕܡܐ ܘܗܡܫܐ ܗܘܝܬ ܨܦܝܝ، ܘܪܒܐ ܚܕܝ ܠܝ ܩܕ ܐܕܝܘܡ ܝܘܡܐ ܕܗܘܐ ܠܝ ܐܪܚܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܘܗܘܝ ܒܣܝܡ̈ܐ ܪܒܐ ܡܦܪ̈ܓܢܐ ܕܒܝ ܡܢܢ، ܟܪܝܘܬܐ ܒܚܨܐ ܩܕ ܐܚܢܢ ܐܢܐ ܘܓܢܐ ܡܨܝ ܠܢ ܗܡܙܡܚ ܝܢ ܥܒܕܚ ܕܘܪܫܐ ܒܘܬ ܐܝܡܢ ܚܘܓܐ. ܚܘܒܝ ܘܐܝܩܪܝ ܩܐܠܘܟܘܢ ܘܐܠܗܐ ܚܡܐ ܠܘܟܘܢ، ܗܡܫܐ ܗܘܝܬܘܢ ܓܘ ܡܢܬܝܬܐ. ܒܣܝܡܐ ܥܙܝܙܐ، ܒܣܝܡܐ، ܒܣܝܡܐ. ܚܘܒܢ ܫܠܡܢ ܘܐܝܩܪܢ ܩܐ ܟܠܗ ܥܒܘܕ̈ܐ ܐܘܡܬܢܝ̈ܐ، ܡܢܝ ܐܝܟܐ ܕܝܢܐ، ܓܘ ܕܐܢ ܐܬܪܐ ܕܝܢܐ ܘܒܡܘܕܝ ܐܘܪܚܐ ܕܦܠܚܐ ܝܢܐ ܩܐ ܐܘܡܬܐ، ܠܝܬ ܦܪܫܘܢܝܐ. ܡܩܪܘܒܚ ܚܘܒܢ ܘܫܠܡܢ ܩܐ ܟܠܘܟܘܢ. ܘܩܕܡܝܐ ܐܪܚܢ ܝܩܝܪܐ ܐܝܡܢ ܚܘܓܐ. ܐܝܢܐ ܐܕܝܐ ܦܪ̈ܓܢܢ ܡܘܚܒ̈ܐ، ܫܒܩܢܘܟܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ، ܘܚܘܪܙܢ ܚܬܡܚ ܠܗ ܒܙܡܪܬܐ. ܦܘܫܘܢ ܒܫܠܡܐ. ܗܝ ܚܢܐ، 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 ܚܝܘܬܝ ܡܒܪܟ ܕܦܢܐ. ܐܝܟ ܡܢܟ ܐܬܝ ܚܢܐ، ܚܝܝ ܡܒܪܟ ܒܘܫ ܟܢܐ. ܠܐ ܩܢܥܬܝ ܠܐ ܩܒܢܟ، ܒܥܪܩܢ ܡܬܠܩܢ ܒܫܘܩܢܟ. ܠܐ ܩܢܥܬܝ ܠܐ ܩܒܢܟ، ܒܥܪܩܢ ܡܬܠܩܢ ܒܫܘܩܢܟ. ܚܘܒܘܢܐ ܫܫܚܬܢܐ، ܣܪܝܐ ܕܡܝܐ ܠܣܛܢܐ. ܚܘܒܘܢܐ ܫܫܚܬܢܐ، ܪܝܚܐ ܣܪܝܐ ܟܠ ܥܕܢܐ. ܐܬܝ ܝܠܝ ܘܣܢܝܩܐ، ܡܒܪܝ ܦܝܫܬ ܗܕܝܩܐ. ܐܬܝ ܝܠܝ ܘܣܢܝܩܐ، ܡܒܪܝ ܦܝܫܬ ܗܕܝܩܐ. ܚܢܐ ܥܝܢܬܟ ܒܠܘܩܐ، ܣܦܘ̈ܬܟ ܦܫܝܠܐ ܘܣܡܘܩܐ. ܚܢܐ ܥܝܢܬܟ ܒܠܘܩܐ، ܣܦܘ̈ܬܟ ܦܫܝܠܐ ܘܣܡܘܩܐ. ܒܓܒܝܢܟ ܡܚܟܢܫܬܐ، ܐܝܟ ܛܥܝܢܐ ܐܠܝ ܕܒܝܫܬܐ. ܒܓܒܝܢܟ ܡܚܟܢܫܬܐ، ܐܝܟ ܕܕܒܐ ܐܠܝ ܕܒܝܫܬܐ. ܩܒܘܠܐ ܡܚܙܝ ܓܢܘܟ، ܣܢܬܐ ܠܝܬܢ ܓܝܒܢܘܟ. ܩܒܘܠܐ ܡܚܙܝ ܓܢܘܟ، ܣܢܬܐ ܠܝܬܢ ܓܝܒܢܘܟ. ܥܝܢܘܟ ܡܪܐ ܘܕܩܝܩܐ، ܡܚܒܘܝܐ ܕܚܡܛܐ ܥܝܩܐ. ܥܝܢܘܟ ܡܪܐ ܘܕܩܝܩܐ، ܚܢܐ ܚܢܐ، ܠܒܝܬܝ ܒܡܘܪܢ ܢܚܟܢܐ. ܗܝ ܚܢܐ ܗܝ ܚܢܘܟܐ، ܒܝܬܝ ܒܡܘܪܢ ܟܢܘܟܐ. ܚܘܒܐ ܕܘܝܪ ܢܦܠ ܠܝ، ܠܚ ܫܘܠܝ ܒܓܚܟܐ ܕܐܠܝ. ܚܘܒܐ ܕܘܝܪ ܢܦܠ ܠܝ،